ຊິລົງໄປຢູ່ບໍ່ລະພວກນັ້ນ? ລົງກໍລົງແຕ່ແມ່ເທດລະ ບໍ່ໃຫ້ລົງເດ້ ລົງໄປກ່ອນເທດ. ແຫວກໄປໂລດ ແຫວກທາງນີ້ບໍ່ໄດ້ ແຫວກທາງນັ້ນລະ. ເທດໄດ້ບໍ່ໃຫ້ລົງເດ້. ຫຼວງພໍ່คะ ແລ້ວຕອນຫຼວງພໍ່ເທດ ເມື່ອກີ້ເດີນກຳລັງມາ ແຕ່ຍັງໄມ່ເຖິງ ໃຫ້ຢູ່ຂ້າງນອກ. ໃຜ? ກຳລັງມາຄັບ. ແມັກກີ້? ຄັບ ກັບທີມງານ. ກໍມັນຢູ່ຂ້າງນອກຫັ້ນລະ ມັນຊິເຂົ້າມາຫຍັງບັກຫ່ານີ້ ຮ້ອງເພງກວນສຽງເປັດ. ໃຜແດ່ ແມັກກີ້ບໍ ກັບໃຜອີກ? ບັກໜຶ່ງ. ໃຊ່ຄັບ ແມັກກີ້ກັບໜຶ່ງ ແລ້ວກໍທີມງານສາມ. ບັກອັນນັ້ນເດ້ບາດນີ້ ບັກຫຍັງວະ? ລຳເພີນ. ບັກລຳເພີນ. ລຳເພີນຮ້ອງເພງທີ່ບິກຊີຄັບ 4 ທຸ່ມ. ໂອ້ຍ ເພງກູມ່ວນກວ່າອີກ. ຕາມທຳມະດາເຮົາກະຈັດງານສະເພາະທີ່ວ່າວັນຈຸຕິຈິດຂອງພະໂພທິສັດ ເທບສັນດຸສິດເຂົ້າສູ່ຄັນຂອງພະມານດາ. ບາດນີ້ປີນີ້ມັນເປັນແຝດສອງຫົນ ມັນກໍເລີຍເລື່ອນໄຫຼເຂົ້າມາທັບກັນກັບວັນວິສາຂະ ອັນເປັນວັນປະສູດ. ປະສູດໝາຍເຖິງເກີດ, ຕັດສະຮູ້ໝາຍເຖິງບັນລຸທຳ ແລະ ປະລິນິບພານ ຈົນເຖິງຂັ້ນອະນຸປາທິເສສະນິບພານພຸ້ນລະ. ມັນມາທັບກັນ, ແຕ່ວ່າທີ່ເຮົາຈັດນີ້ກະຈັດໃນນາມຂອງວັນຈຸຕິຈິດ, ວັນຈຸຕິຈິດ ແລະ ປະຕິສົນທິແຫ່ງພະໂພທິສັດເຈົ້າ ອັນເປັນເຄື່ອງສັນຍະລັກວ່າເປັນເຄື່ອງໝາຍຂອງດວງຕາຂອງໂລກໄດ້ເກີດຂຶ້ນແລ້ວ, ຊຶ່ງເປັນພຸດທະປະເພນີ ເປັນພຸດທະວົງທີ່ທຳສືບຕໍ່ກັນມາ. ພະພຸດທະເຈົ້າທຸກພະອົງເປັນແບບນີ້, ແຕ່ວ່າມັນໄດ້ສູນຫາຍໄປ ແລ້ວກໍບໍ່ມີຜູ້ພາເຮັດ ຈົນກວ່າວ່ານີ້ແຫຼະ ກໍພາພວກເຮົາເຮັດນັ້ນແຫຼະ. ເພາະວ່າໃນຄວາມສຳຄັນຄືສະໄໝແຕ່ເກົ່າກ່ອນ ເມື່ອພະພຸດທະສາສະໜາບໍ່ທັນໄດ້ເກີດຂຶ້ນ, ພະພຸດທະເຈົ້າບໍ່ທັນເກີດຂຶ້ນ, ແຫຼ່ງແຫ່ງບຸນ, ກຳເນີດແຫ່ງບຸນ ຫຼື ເຮັດບຸນກັບໃຜໄດ້ມາກທີ່ສຸດ ກໍຄືມານດາບິດານັ້ນເອງ. ເພິ່ນກໍເລີຍໃຫ້ຄວາມສຳຄັນໃນຂອງມານດາບິດານັ້ນແຫຼະ, ແຕ່ວ່າເພິ່ນຊິເນັ້ນມານດາຫຼາຍກວ່າຢູ່. ຜູ້ໃດສົງໄສໃນພະສູດນີ້ ກໍໃຫ້ອ່ານເບິ່ງໃນພະສູດຂອງອຸລຳພະນະສູດ ແລ້ວກໍສາລີປຸດຕະສູດອີກອັນໜຶ່ງ ກໍເພິ່ນເທດຄັ້ງແລກ ເທດໃຫ້ພະໂມກຄະລາກັບມາ ໂດຍມູນເຫດທີ່ວ່າພະໂມກຄະລາເຂົ້າໄປດັບໄຟນະລົກ, ດັບໄຟນະລົກເພື່ອຊ່ວຍມານດາໃຫ້ພົ້ນຈາກນະລົກ. ເລື່ອງມັນມີມາກ່ອນນັ້ນແຫຼະ, ມານດາແມ່ຂອງພະໂມກຄະລາໃນສະໄໝການສະເໜີຂອງພະພຸດທະເຈົ້າອະໂນມະທັດສີ, ແມ່ເພິ່ນເປັນມິດສາທິດຖິ, ແຕ່ວ່າລູກນັ້ນນະ ເປັນຜູ້ມີສຳມາທິດຖິ, ຕ້ອງການໃຫ້ແມ່ນັ້ນນະເຂົ້າສູ່ການຟັງທຳ, ກໍເລີຍຫາວິທີພະຍາຍາມຊວນແມ່ໄປຟັງທຳພຸດທະເຈົ້າ ກໍບໍ່ໄປ. ເຮັດຈັ່ງໃດກໍບໍ່ໄປ, ກໍເລີຍຂຽນ, ຕະກີ້ມັນເປັນກະບອກໄມ້ໄຜ່ຂຽວໆ, ກໍເລີຍສະຫຼັກຄຳວ່າ ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ, ຂຽນສະຫຼັກໃສ່ກະບອກໄມ້ໄຜ່ໄວ້ໃຫຍ່ໆ ແລ້ວກໍຂຽນເອົາໄປຫ້ອຍໄວ້ຕົງປະຕູນອນ ເພື່ອຊິໃຫ້ແມ່ນັ້ນນະອ່ານ ຫຼື ມີຄວາມຈຳ. ແມ່ກໍບໍ່ເບິ່ງດອກ, ພິກຊ້າຍພິກຂວາ ຫຼື ຫຼັບຕາໄປເລີຍ. ມີມື້ໜຶ່ງເພິ່ນຟ້າວ, ແມ່ນະຟ້າວອອກມາ, ຄືຊິຫົວກໍເລີຍໄປຊົນກັນກັບກະບອກໄມ້ໄຜ່ທີ່ຂຽນວ່ານະໂມນັ້ນແຫຼະ. ເພິ່ນກໍເລີຍເອົາບັ້ງອັນນະໂມນັ້ນແຫຼະ ດຶງຂາດລົງມາ ແລ້ວເອົາໄປແກງກົ້ນແກງດາກ. ບັ້ງນະໂມຫູຂີ້ຫູດາກພຸ້ນ. ຊິມີແຕ່ນະໂມອີ່ຫຍັງ ມັນຊິໄດ້ຢູ່ໄດ້ກິນອີ່ຫຍັງ? ມີແຕ່ຄົນພວກສະມະນະ ພວກຫົວໂລ້ນທັງຫຼາຍ ຫຼອກລວງຄົນກິນຊື່ໆນະ. ຈົ່ມໄປພ້ອມ ແລ້ວກໍແລ່ນເຂົ້າຫ້ອງນ້ຳໄປພ້ອມເດ້. ຈົ່ມໄປວ່າບົ່ນ ບົ່ນໄປວ່າຈົ່ມ, ຈົ່ມໄປນຳທາງ. ກໍເລີຍເອົາບັ້ງນະໂມນີ້ແຫຼະ. ສະໄໝຕະກີ້ບໍ່ທັນມີກະດາດທິດຊູເດ້ ຊິບອກໃຫ້ເດີ. ແລ້ວກໍມັນບໍ່ທັນໄດ້ມີອັນນ້ຳລ້າງແບບນີ້ນະ. ຖ້າເປັນສ້ວມເປັນຖານ ກໍແຄ່ເອົາໄມ້ແປ້ນນັ້ນນະ ກາດ ຂຸດຫຼຸມລົງໄປແລ້ວກະກາດຊື່ໆເດ້ ໄດ້ເອົາອັນບັ້ງນະໂມລະເຊັດກົ້ນຕົວເອງ ແລ້ວກະຈົ່ມໄປພ້ອມ ກະຊັດລົງຖິ້ມພ້ອມ. ບາບກຳອັນນັ້ນລະເຮັດໃຫ້ຕົກນະລົກມາຕັ້ງແຕ່ສະໄໝພະພຸດທະເຈົ້າອະນຸມະທັດສີ. ຄິດເບິ່ງໄດ້ຈັກອົງພວກເຈົ້າວ່າ 10 ກວ່າອົງພຸ້ນເດ້ ຕົກນະລົກ. ແລ້ວມາເຄື່ອນຈົນເຖິງສະໄໝພຸດທະການໃນປັດຈຸບັນນີ້ ຄືພະພຸດທະເຈົ້າໂຄດົມເຮົາເກີດຂຶ້ນ ຈັ່ງພົ້ນຈາກນະລົກມາ ແລ້ວຈັ່ງມາເປັນເປດນີ້ ເຫັນບໍ່ນີ້? ຕົກນະລົກ ຄູຕະນະລົກ ກະຄືເປັນກິນ ເປັນໜອນນັ້ນແໝ ໜອນນະລົກເດ້ ເປັນຕາຢ້ານຄືຫຍັງເດ້ ໜອນນະລົກ ກິນຂີ້ນັ້ນແຫຼະ ກິນຊອນໄຊ ກິນນັ້ນນີ້. ພໍດີພະໂມກຄັນລາ ເພິ່ນກະຄິດຢາກຕອບແທນບຸນຄຸນມານດາບິດາເພິ່ນເອງ ກໍເລີຍຕວດສອບໂດຍຍານຂອງເພິ່ນເອງ ໄປເຫັນແມ່ຜູ້ນີ້ ໂອ້ ຢູ່ໃນຄູຕະນະລົກ ກໍລຸຍລົງໄປຫາແມ່ ກໍຈຳກັນໄດ້ເດ້ ແມ່ກໍຈຳໄດ້ຄືເກົ່າເດ້. ໂອ້ ລູກເອີຍ ພໍດີແມ່ນີ້ສຸກສະບາຍດີແລ້ວ ບໍ່ໄດ້ອຶດຢູ່ອຶດກິນເຮົາຊັ້ນ ລົງມາ ລົງມາ ມາຢູ່ມາກິນກັບແມ່ວ່າຊັ້ນ ເພິ່ນວ່າ. ເບິ່ງ ຈັ່ງຊັ້ນແລ້ວ ເພິ່ນກໍພະຍາຍາມທີ່ຊິເອົາແມ່ຂຶ້ນອອກຈາກຄູຕະນະລົກນັ້ນອອກ ແຕ່ວ່າກໍເອົາອອກບໍ່ໄດ້ ເຫັນບໍ່? ນີ້ຜູ້ໜຶ່ງໃນຄວາມພະຍາຍາມ ເບິດ ເຮັດຫຍັງກໍບໍ່ໄດ້. ຕໍ່ມາກໍໄປຕວດສອບເບິ່ງ ໄປໃນນະລົກອັນເປັນໄຟ ນະລົກອະເວຈີ. ແມ່ອີກຜູ້ໜຶ່ງກຳລັງຖືກໄຟໄໝ້ຢ່າງຮຸນແຮງຢູ່ ເພິ່ນກໍເລີຍດັບໄຟນະລົກ ດັບໃຫ້ມັນເຢັນລົງເບິດນັ້ນແຫຼະ ແລ້ວກໍພະຍາຍາມໃຊ້ອິດທິລິດຂອງເພິ່ນເອງດຶງແມ່ຂຶ້ນ ພໍແຕ່ຄືຊິຂຶ້ນວິດອອກຈາກຫຼຸມນັ້ນ ຫຼືແດນທໍລະມານອັນນັ້ນ ຫຼຸດມືລົງໄປ ຫຼຸດມືລົງໄປຢູ່ຈັ່ງຊັ້ນ ເປັນຢູ່ຕະຫຼອດ. ແມ່ອີກຜູ້ໜຶ່ງຢູ່ໃນໂລລຸວະ ໂລລຸວະນະລົກ ອັນນີ້ເປັນນະລົກເຢັນ ເປັນເໝືອນກຳແພງ ເປັນລັກສະນະຄືໜ້າຜາສູງຊັນ ແຕ່ວ່າມັນຄືຊຸມໄກ່ນີ້ແຫຼະ ອັນລັກສະນະນະລົກ ໂລລຸວະນະລົກໂຕນີ້ຄືຊຸມໄກ່ ແຕ່ວ່າມັນໃຫຍ່ກວ້າງເດ້. ສັດນະລົກນີ້ໄຕ່ໄປຄືແມງມຸມ ໄຕ່ໄປຕາມກຳແພງ ກຳແພງຂອງ ແລ້ວກໍນະລົກນີ້ເຢັນທີ່ສຸດ ໄຕ່ໄປໃນລະດັບໜຶ່ງເຄິ່ງໜຶ່ງ ແລ້ວດ້ວຍຄວາມເຢັນ ພວກຂ້າຄົນ ຫຼືວ່າພວກໂກງຄົນ ດ້ວຍພວກເລືອດເຢັນ ພວກນີ້ ໂທດ ເລີຍໄປຢູ່ໃນຫັ້ນ ໄປໃນລະຫວ່າງເຄິ່ງໜຶ່ງ ແລ້ວຮ່າງກາຍຊິແຕກອອກ ແຕກອອກເປັນຄືກ້ອນນ້ຳແຂງແຕກລົງມານີ້ນະ. ນີ້ເພິ່ນກໍພະຍາຍາມຊ່ອຍ ຈົນສຸດທ້າຍແລ້ວໄປຫາແມ່ອີກຜູ້ໜຶ່ງອີກ ຢູ່ໃນນະລົກເໝືອນກັນ ໃຊ້ອິດທິລິດດຶງຂຶ້ນມາ ແຕ່ວ່າກໍບໍ່ວິດບໍ່ສາມາດໄດ້. ພຸດທະເຈົ້າໄດ້ຊົງພະຍາຍາມໄປບອກວ່າ ໂມກຄັນລາ ໃນຖານະຂອງເທີ ແມ່ນຊິມີລິດເດດພຽງໃດກໍຊ່າງ ກຳມັນມີຜູ້ໃດແກ້ກັນໄດ້ ບໍ່ມີຜູ້ໃດຊິແກ້ກຳໃຫ້ໄດ້ ໃຜກໍຊ່າງ ທຳກຳອັນໃດຍ່ອມໄດ້ຮັບຜົນຂອງກຳນັ້ນສືບໄປ. ກຳລັງຂອງເທີບໍ່ອາດສາມາດຊ່ວຍໄດ້ ໃຫ້ເທີກັບມາກ່ອນ ນັ້ນແຫຼະ. ກັບມາບາດ ກັບມາແລ້ວມື້ໃໝ່ນີ້ ແມ່ຍັງມີຊີວິດຢູ່ ນາງໂມກຄະລີ ນາງໂມກຄະລີເດ້ນີ້ ແມ່ເພິ່ນຊື່ວ່າໂມກຄະລີ ແຕ່ວ່າພຸດທະເຈົ້າເອີ້ນພະໂມກຄັນລາ ເອີ້ນຊື່ນຳແມ່ ເອີ້ນຊື່ແທນ ລູກອີນັ້ນລູກອີນີ້ ເຂົາເອີ້ນຫັ້ນນາ ກໍເລີຍເອີ້ນອັນນີ້ແຫຼະ ເລີຍເອີ້ນວ່າໂມກຄັນລາ. ແມ່ເພິ່ນນັ້ນ ແມ່ໃນປັດຈຸບັນນະຊາດນີ້ ຊຶ່ງເປັນເສດຖີ ເພິ່ນກໍມີລູກຜູ້ດຽວອີກເດ້ ແມ່ພະໂມກຄັນລານີ້ ນາງໂມກຄະລີພະລາມະນີ ແມ່ຊື່ວ່າໂມກຄະລີພະລາມະນີເດີ ແມ່ພະໂມກຄັນລານີ້ ນັ້ນແຫຼະ ພຸດທະເຈົ້າເອີ້ນບຸດນາງໂມກຄະລີ ແຕ່ວ່າເອີ້ນຜູ້ຊາຍເລີຍວ່າໂມກຄັນລາ ແຕ່ວ່າລະ ຊັ້ນ ມື້ໜຶ່ງກໍໄປປ້ອນເຂົ້າແມ່ ແມ່ເພິ່ນບໍ່ໄດ້ປ່ວຍດອກ ໃນປັດຈຸບັນນະຊາດນີ້ນະ ບໍ່ປ່ວຍເດ້ ໄປປ້ອນເຂົ້າແມ່ ແມ່ທຳທ່າໃຊ້ເຈົ້າເລ່ມານຢາ ຢາກໃຫ້ລູກມາເອົາອົກເອົາໃຈຫັ້ນນະ. ໂດຍນິໄສຂອງແມ່ເພິ່ນເອງກໍເປັນຄົນລັງແກເອົາປຽບ ດູຖູກ ກ່າວຕູໃສ່ຮ້າຍ ທິ່ມແທງຜູ້ອື່ນ ເປັນຈັ່ງຊັ້ນ ໂດຍນິໄສ. ພະໂມກຄັນລາກໍເລີຍໄປປ້ອນເຂົ້າ ທຳທ່າປ່ວຍເດ້ຈິງໆ ບໍ່ແມ່ນປ່ວຍຈິງໆ ທຳທ່າ ກໍໄປກໍເອົາອາຫານໃສ່ຈານຕັກປ້ອນແມ່ ແມ່ກໍທັງຍິ້ມທັງຫົວເດ້ ແຕ່ວ່າໂດຍພະຍານຂອງພະໂມກຄັນລາ ມອງທະລຸເຂົ້າໄປໃນຫົວໃຈຂອງແມ່ ແມ່ນີ້ຕົກນະລົກຮ້ອງວ້າກຂຶ້ນນະ ໝາຍເຖິງແມ່ຜູ້ນີ້ແຫຼະ ໝາຍເຖິງວ່າຕ້ອງຕົກນະລົກແນ່ນອນ. ເພິ່ນເຫັນໂດຍລ່ວງໜ້າຈັ່ງຊັ້ນ ເພິ່ນກໍເລີຍເກີດຄວາມ ບາງມື້ ມື້ໜຶ່ງກໍເກີດມາທຳສະມາທິ ແຕ່ວ່າດ້ວຍຄວາມກັງວົນ ບໍ່ອາດສາມາດເຂົ້າສູ່ຄວາມສະຫງົບໄດ້. ຄວາມສະຫງົບ ຄືເພິ່ນຢາກພັກຈິດຂອງເພິ່ນ ແຕ່ມັນເຂົ້າໄປບໍ່ໄດ້ນະ. ນັ້ນແຫຼະ ພຸດທະເຈົ້າກໍເລີຍບອກ ພຸດທະເຈົ້າກໍເລີຍບອກໃຫ້ໄປເຝົ້າ ມາເຂົ້າໄປເຝົ້າ. ພຸດທະເຈົ້າກໍເລີຍບອກວ່າ ໂມກຄັນລາ ເທີບໍ່ອາດສາມາດກະທຳການສິ່ງນັ້ນໄດ້ດອກ ກຳລັງຂອງເທີ ໂດຍສະເພາະບໍ່ອາດສາມາດກະທຳໄດ້. ມັນມີຢູ່ມື້ໜຶ່ງ ຊຶ່ງເຮົາຕະຖາຄົດໄດ້ບຳເພັນພຸດທະບາລະມີ ຮຽກວ່າເປັນບາລະມີພິເສດຫົກຢ່າງ ສຳລັບບຸກຄົນທີ່ມີກະຕັນຍູ ທີ່ຈະຍົກຄຸນຂອງມານດາບິດາ ຫຼື ຊ່ວຍມານດາໃຫ້ພົ້ນຈາກທຸກຄະຕິ. ນັ້ນແຫຼະ ໃນວັນ 15 ຄ່ຳເດືອນ 7 ອັນເປັນວັນຈຸຕິຈິດແຫ່ງພະໂພທິສັດເຈົ້າທັງຫຼາຍຂອງພະພຸດທະເຈົ້າທຸກພະອົງ 15 ຄ່ຳເດືອນ 7. ຄຳວ່າທຸກພະອົງ ເຮົາກໍກ່າວເອົາສະເພາະຄຳວ່າ ໃນພັດທະລະກັບນີ້ ພຸດທະເຈົ້າຫ້າພະອົງ ພະກະກຸສັນໂທ ໂກນາຄະນະສະ ກັດສະປະ ພະໂຄຕະມະ ແລ້ວກໍພະສີອະລິຍະເປັນອົງສຸດທ້າຍ ປິດກັບ ກໍຊິຈຸຕິມື້ດຽວກັນ ປະສູດຕັດສະຮູ້ປະລິນິບພານມື້ດຽວກັນເໝືອນກັນ. ເພິ່ນເອີ້ນວ່າເປັນພຸດທະປະເພນີ ບໍ່ແມ່ນອະລິຍະປະເພນີ ເປັນພຸດທະວົງ ພຸດທະວົງ ພຸດທະປະເພນີ. ນັ້ນແຫຼະ ກໍເລີຍບອກວ່າໃນວັນ 15 ຄ່ຳເດືອນ 7 ເປັນວັນດວງຕາຂອງໂລກໄດ້ເກີດຂຶ້ນແລ້ວ ກໍຊິມີບຸບພະນິມິດອັນເປັນຂອງປະເສີດເກີດຂຶ້ນ 32 ຢ່າງ. ຄົນຕາບອດກໍຕາດີໃນມື້ນັ້ນ ໝາຍເຖິງມື້ທີ່ເພິ່ນເຄື່ອນທີ່ຈາກດຸສິດເຂົ້າສູ່ຄັນພະມານດາ ປະຕິສົນທິ ເຂົ້າສູ່ຊ່ອງຫົວໃຈ. 32 ຢ່າງ ຄືຄົນງ່ອຍເປ້ຍເສຍຄ່າ ປັນຍາອ່ອນ ມື້ນີ້ຫາຍໝົດ. ນະລົກທັງຫຼາຍກະຊິຢຸດທຳງານໃນມື້ນັ້ນເໝືອນກັນ. ເປດກະຫາຍຫິວ ແລ້ວສັດທັງຫຼາຍທີ່ເປັນສັດຕູກັນ ງູເຫົ່າກັບພັງພອນ ສູ້ກັນຢູ່ດີໆ ກໍຢຸດເລີຍ ເປັນມິດສະຫາຍກັນທັນທີ. ຫຼືວ່າເສືອກັບກວາງ ມື້ນີ້ກໍເປັນໝູ່ກັນທັນທີໃນມື້ນັ້ນ. ຄົນທີ່ເຄີຍບາດໝາງ ແລະ ອາຄາດກັນກໍຊິຫາຍ ກາຍເປັນອະໄພທານໃຫ້ກັນທັນທີ. ໜ້າຕ່າງທີ່ປິດຢູ່ກໍເປີດເອງ, ລົມພາຍຸທີ່ພັດໃນລະຫວ່າງທະເລກໍຢຸດລົງເອງ, ທະເລກໍສະຫງົບງຽບລົງເອງ. ນີ້ເປັນນິມິດທີ່ວ່າ ດວງຕາຂອງໂລກໄດ້ເກີດແລ້ວ, ພະສັດທຳທັງຫຼາຍກໍຊິໄດ້ເຜີຍແຜ່ ຄືເໝືອນດຸດວ່າດວງອາທິດ ເມື່ອພະອາທິດເກີດຂຶ້ນແລ້ວ ຄວາມມືດຍ່ອມຫາຍໄປ, ຄວາມສະຫວ່າງຍ່ອມເກີດຂຶ້ນແທນ. ເມື່ອພະສັດທຳຂອງພະສາສະດາໄດ້ເຂົ້າໄປສູ່ຫົວໃຈຂອງໝູ່ສັດທັງຫຼາຍ, ຄວາມມືດ, ຄວາມຫຼົງ, ຄວາມອະວິຊຊາກໍຈະຫາຍໄປນັ້ນເອງ. ເປັນບຸບພະນິມິດແບບນີ້ ໝາຍເຖິງບອກເຫດໃຫ້ເຖິງຄວາມດີ ນັ້ນແຫຼະ. ຫຼາຍໆຢ່າງທີ່ມັນເກີດຂຶ້ນ ເວົ້າບໍ່ເບິດດອກ ມັນ 32 ຢ່າງ ຈຳບໍ່ໄດ້ທັງເບິດ. ຈັ່ງຊັ້ນ ເລີຍວ່າໂມກຄັນລາ ໃນວັນຂຶ້ນ 15 ຄ່ຳເດືອນ 7 ພວກເທີຈົ່ງຫາຊຶ່ງອາຫານທັງຄາວຫວານເທົ່າທີ່ຫາໄດ້ ແລ້ວກະທີ່ຢູ່ອາໄສ ຫຼື ເຄື່ອງໃຊ້ ປັດໄຈທັງສີ່ ເພື່ອກະທຳການອຸທິດໃຫ້ແດ່ມານດາຂອງເທີ ແລະ ມານດາຂອງເທີນີ້ຈະໄດ້ຮັບອານິສົງເຖິງເຈັດຊົ່ວໂຄດ. ແຕ່ວ່າໂດຍລຳພັງກຳລັງຂອງເທີພຽງຄົນດຽວນີ້ ບໍ່ອາດສາມາດກະທຳໄດ້. ສະໄໝນັ້ນພຸດທະເຈົ້າກໍຍັງມີຊີວິດຢູ່ແມ່ນບໍ່ລະ? ມີພຸດທະເຈົ້າເປັນປະທານຢູ່ແລ້ວ. ໝູ່ສົງທີ່ມາໃນທິດທັງ 10 ເທີຈົ່ງໃຫ້ທານໃນໝູ່ສົງທີ່ມາໃນທິດທັງ 10 ເຖີດ. ນີ້ພູດເຖິງເລື່ອງຂອງພະໂມກຄັນລາເດີ. ຕາມນັ້ນ ພະໂມກຄັນລາກໍຕາມນັ້ນ ກໍເລີຍຕ້ອງໄດ້ເຮັດແບບນັ້ນ. ຢ່າງວ່າເພິ່ນກໍເປັນຜູ້ມີຊື່ສຽງ ເປັນຜູ້ມີບຸນສ້າງມາມາກເນາະ. ເພິ່ນກໍໄປຂໍໃຫ້ພະເຈົ້າພິມພິສານ ຫຼື ພະເຈົ້າປັດເສນນັ້ນແຫຼະ ມາສ້າງກຸຕິໃຫ້ສີ່ຫຼັງ. ສ່ວນອາຫານຄາວຫວານຕ່າງໆ ກໍໄດ້ຈາກນາງວິສາຂາ ຕະຫຼອດທັງຫຼາຍໆຂອງກະສັດນັ້ນແຫຼະ ມາຫາໃຫ້ ໄດ້ອາຫານຄາວຫວານຢ່າງລະ 100 ຢ່າງລະ 100 ພຸ້ນເດ້. ບັດນີ້ກ່າວເຖິງພະສາລີບຸດກໍເຮັດເໝືອນກັນເດ້, ບໍ່ແມ່ນວ່າຊິເຮັດສະເພາະພະໂມກຄັນລາເດ້. ສາລີປຸດຕະສູດ ອັນນີ້ໝາຍເຖິງພະພຸດທະເຈົ້າກໍເວົ້າ, ແຕ່ມັນມີບັນທຶກເອົາໄວ້ໃນເປດວັດຖຸ, ໃນເປດວັດຖຸ ຂຸດຕະກະນິກາຍ ໃນເປດວັດຖຸນັ້ນແຫຼະ ກ່ຽວກັບເລື່ອງພະສາລີບຸດກໍເໝືອນກັນ. ພະສາລີບຸດນີ້ ໂດຍວ່າແມ່ເພິ່ນຜູ້ໜຶ່ງເປັນເປດ ມີຮ່າງກາຍໃຫຍ່ ມີໜັງຫຸ້ມກະດູກ ຫິວຢ່າງໃຫຍ່ ປາກກໍນ້ອຍໆ ປາກນ້ອຍໆ ທ່ຽວແລ່ນພຸ້ນແລ່ນພີ້ເພື່ອຫາກິນນັ້ນແຫຼະ. ໃນມື້ໜຶ່ງ ໝູ່ພິກສຸ 30 ຮູບ ກຳລັງຂ້າມແມ່ນ້ຳມາ ເປດນາງນີ້ກໍສາມາດປາກົດກາຍຂຶ້ນມາໄດ້ ປາກົດກາຍມາຖາມຫາວ່າ ໝູ່ພະຄຸນເຈົ້າທັງຫຼາຍ ໄດ້ເຫັນບຸດຂອງຜູ້ຂ້າບໍ່? ບຸດຜູ້ຂ້າຊື່ວ່າສາລີບຸດ. ພວກພະພິກສຸທັງຫຼາຍເຫຼົ່ານັ້ນກໍວ່າ ນາງສາລີພຣາມະນີເພິ່ນເດ້ລະ ເປັນແມ່ຂອງພະສາລີບຸດ ບໍ່ແມ່ນເຈົ້າ. ກໍເລີຍ ອໍ ໃນອັດຕະພາບທີເຈັດ ຜູ້ຂ້ານີ້ເປັນມານດາຂອງພະສາລີບຸດ ມີຄວາມຫິວກະຫາຍເປັນຢ່າງຍິ່ງ ຂໍໄດ້ອຸທິດສ່ວນບຸນສ່ວນກຸສົນໃຫ້ຜູ້ຂ້າແດ່. ຕອນນີ້ກໍຫິວ ບໍ່ມີແນວຊິຢູ່ຊິກິນແລ້ວ ຕັ້ງແຕ່ຕາຍຕົກນະລົກມາຈົນເທົ່າພິກຂຶ້ນມາເປັນເປດໄດ້ນີ້ ກໍບໍ່ເຄີຍມີຫຍັງຕົກທ້ອງເລີຍ ຫິວຢ່າງກະຫາຍຢ່າງຮຸນແຮງ. ພະນັ້ນກໍເກີດຄວາມເມດຕາສົງສານ ຢາກສົງເຄາະໃຫ້ ເລີຍວ່າ ນອນລົງ ເພາະມັນສູງໃຫຍ່ເດ້ເປດນະ ເປດເປັນເປດຊະນິດທີ່ມີຄວາມຮ່າງກາຍໃຫຍ່ ເພື່ອຊິຮອງຮັບຄວາມເຈັບປວດ ມັນສະສົມກັບກຳຕົວເອງແຫຼະ. ພະກໍເລີຍເອົາບາດທີ່ເພິ່ນເອົາມານຳນັ້ນແຫຼະ ຕັກນ້ຳມາອົງລະເຕັມບາດເຕັມບາດ ນອນລົງແລ້ວອ້າປາກຂຶ້ນ ປາກກໍຮູນ້ອຍໆໜຶ່ງເນາະ ບໍ່ແມ່ນປາກແຫຼມໆຍາວໆດອກ ກໍເປັນປາກທຳມະດາ ແຕ່ວ່າມັນຮູນ້ອຍໆ ພະແຕ່ລະອົງກໍເທນ້ຳລົງເບິດທັງ 30 ບາດນະຄັບ. ກໍຖາມວ່າ ອີ່ມຫຼືຍັງ? ຖາມວ່ານາງເປດນີ້ອີ່ມຫຼືຍັງ? ບອກ ຢ່າວ່າແຕ່ອີ່ມເລີຍ ພະຄຸນເຈົ້າ ທີ່ຈະໄຫຼລ່ວງລົງຄໍແມ້ພຽງແຄ່ຢາດຝົນດຽວໄມ່ມີ. ເພິ່ນກໍເລີຍຍັງຄວາມສະຫຼົດໃຈ ເພິ່ນກໍເລີຍໜີໄປ ກໍຄືໄປເຊຕະວັນ ແລ້ວກໍໄປບອກພະສາລີບຸດວ່າ ມານດາຂອງທ່ານເປັນເປດ ຫຍັງລະ ປະຕິປູຊິກາເປດ ໄດ້ມີຄວາມ ປະຕິປູຊິກາເປດ ມີຄວາມຫິວກະຫາຍ ລໍທ່ານຢູ່ ໃຫ້ທ່ານໄປສົງເຄາະຢູ່ໃນລະຫວ່າງແມ່ນ້ຳໂລຫິນີ. ພະໂມກຄັນລາກໍໄປໂດຍ ແຕ່ບໍ່ແມ່ນພະສາລີບຸດ ເພິ່ນກໍໄປໂດຍລິດຄືກັນເດ້ ບໍ່ແມ່ນຊິມີລິດແຕ່ຜູ້ດຽວເດ້. ໄປເຫັນ ພໍດີທ່ານກໍດີໃຈ ເຫັນລູກມາ ຄົນທີ່ຕາຍໄປແລ້ວ ຕົກນະລົກໄປແລ້ວ ມັນເໝືອນກັບມື້ດຽວນີ້ເດ້ ມັນຍັງຈຳໄດ້ຢູ່ເດ້ ພວກເຈົ້າຮູ້ຈັກບໍ່? ກຳອັນໃດກໍຕາມທີ່ເຮັດໄວ້ນັ້ນ ຈື່ໄດ້ ຈຳໄດ້ເໝືອນເດີມ ສັນຍານີ້ບໍ່ເຄີຍລືມ. ຍິ່ງເຖິງເວລາຕົກລະກຳລຳບາກ ໄດ້ຮັບວິບາກກຳຕົວນີ້ແລ້ວ ຈຳໄດ້ເໝືອນເດີມ ເໝືອນກັບເປັນມື້ດຽວກັນ. ແຕ່ວ່າບາດນີ້ມັນຜ່ານມາຫຼາຍກັບແລ້ວເດ້ ແຕ່ວ່າພວກເປດ ພວກສັດ ພວກເປດ ພວກສັດນະລົກນີ້ຈື່ໄດ້ ຈຳໄດ້ ຄືເໝືອນກັບພຽງແຄ່ວັນດຽວ. ຄິດເບິ່ງເດີ ພວກເຮົາມັນຕາຍເທົ່າໃດ ນັບຊາດປະມານກໍບໍ່ໄດ້ດອກ. ນັ້ນແຫຼະ ມັນເປັນຕາປະໝາດບໍ່ລະເນາະ? ພໍແຕ່ໄປເຫັນນະ ບອກວ່າຫິວກະຫາຍ ກະເຮັດແບບດຽວກັນກັບພະ 30 ອົງນັ້ນ ກະໃຊ້ເອົາ ລຽກບາດມາ ກະເອົາບາດຕັກນ້ຳ ບອກໃຫ້ແມ່ນອນລົງເໝືອນເດີມ ເທລົງໃນປາກ ເທລົງຈັ່ງໃດກະຫຼາຍບາດຄັກແລ້ວລະ 30-40 ແລ້ວກະບອກວ່າ ອີ່ມຫຼືຍັງ? ບອກ ຢ່າວ່າແຕ່ອີ່ມເລີຍລູກເອີຍ ແມ້ແຕ່ລ່ວງລຳຄໍແມ້ພຽງແຄ່ຢາດຝົນດຽວກໍຍັງໄມ່ມີ. ນັ້ນແຫຼະ ກະເຮັດອີກ ແລ້ວກະແມ່ເພິ່ນອີກຜູ້ໜຶ່ງ ນາງເປດອີກສະໄໝໜຶ່ງ ໂອ້ ທ່ານພະພຸດທະເຈົ້າເຮົາຍັງສະເຫວີຍຊາດເປັນໂພທິສັດພຸ້ນເດ້ ນາງເປດຕົນນີ້ກໍດີ. ໃນສະໄໝການນັ້ນ ເພິ່ນພາເມຍເພິ່ນ ລູກເພິ່ນ ໝາຍເຖິງພຸດທະເຈົ້າເຮົາໃນສະໄໝນັ້ນ ຊິສະໄໝພຸດທະເຈົ້າອົງໃດກໍຈື່ບໍ່ໄດ້ລະ 10 ກວ່າພະພຸດທະເຈົ້າດອກ. ຄິດເບິ່ງເດີ 10 ກວ່າພະພຸດທະເຈົ້າ ແລ້ວພຸດທະເຈົ້າເກີດຂຶ້ນຍາກຂະໜາດນັ້ນ ຈື່ບໍ່ໄດ້ ຈື່ບໍ່ໄດ້ວ່າກວ່າເທົ່າໃດ ຫຼື ອົງໃດ. ນັ້ນແຫຼະ ພະພຸດທະເຈົ້າເຮົານີ້ ສະໄໝນັ້ນເປັນພໍ່ພະສາລີບຸດ ເຂົ້າໃຈບໍ່ລະ? ເປັນເສດຖີ ທຳມາຄ້າຂາຍ ພະສາລີບຸດກໍເປັນລູກ ຍັງເປັນກຸມານ ຄຳວ່າກຸມານຂອງເຈົ້າກໍ 15-16 ປີແລ້ວລະ. ນັ້ນແຫຼະ ພາເມຍພາລູກນີ້ໃຫ້ທານ ຢາຈົກບໍລິໂພກ ຄົນຂໍທານ ຕະຫຼອດຄົນເດີນທາງໄກ ຕັ້ງໂຮງທານໄປຕາມສາມແຍກສີ່ແຍກຕ່າງໆ ແຍກປະເພດປະເພດອອກ ຄົນທ້ອງກະໃຫ້ຢູ່ຫ້ອງຄົນທ້ອງ ຄົນມີລູກນ້ອຍກະຢູ່ຫ້ອງຄົນມີລູກນ້ອຍ ຄົນເປັນຂີ້ທູດກຸດຖັງກະຈັດຫ້ອງໃຫ້ຢູ່ ບໍ່ໃຫ້ປະປົນກັນ ຈັ່ງຊັ້ນ. ສ່ວນນາງເປດນີ້ ແຕ່ກີ້ລາວກໍເປັນຄົນງາມນັ້ນແຫຼະ ຈຶ່ງເປັນແມ່ພະສາລີບຸດໃນສະໄໝນັ້ນ. ທີນີ້ເຮັດມາຈັ່ງຊັ້ນຕະຫຼອດ. ສະມະນະຊີພາມທັງຫຼາຍທີ່ມາບິນທະບາດ ເພິ່ນກໍພາໃສ່ບາດເປັນປະຈຳ ເຮັດເປັນປະຈຳ ບໍ່ເຄີຍຂາດນະ. ແຕ່ວ່າມື້ໜຶ່ງໄດ້ໄປຄ້າຂາຍທີ່ຕ່າງຈັງຫວັດ ກໍສັ່ງເມຍໄວ້ນັ້ນແຫຼະ ວ່າ ນ້ອງຍິງ ພີ່ພາເທີກະທຳເຊັ່ນໃດ ຂໍໃຫ້ເທີຈົ່ງທຳກິດຈະກຳເຊັ່ນນັ້ນເຖີດ ຢ່າໃຫ້ຂາດໃນການໃຫ້ທານ ຢ່າໃຫ້ຂາດໃນການຊ່ວຍເຫຼືອບຸກຄົນທັງຫຼາຍ ໃຫ້ເທີຈົ່ງສົງເຄາະຊັບສົມບັດຂອງເຮົານັ້ນນະ ມັນມີມາກ ມັນມີມາກລະ ທີ່ເຮົາ ແມ່ນຊັບສົມບັດທີ່ມີມາກພຽງໃດ ກໍຊິບໍ່ມີຄວາມໝາຍສຳລັບຄົນທີ່ຕະໜີ່. ຊັບສົມບັດທັງຫຼາຍນັ້ນຍ່ອມຂ້າບຸກຄົນຜູ້ຕະໜີ່ໃຫ້ລົງສູ່ນະລົກໄດ້. ເທີຈົ່ງຈຳພາສິດອັນນີ້ໄວ້ ກໍບອກເມຍນັ້ນແຫຼະ. ເທີຈົ່ງພາບຸດຂອງເທີໃຫ້ກະທຳຕາມທີ່ເຮົາພາກະທຳນະ. ເພິ່ນກໍຮັບປາກຢ່າງດີເດ້ ວ່າ ເຈົ້າຂ້າ. ພໍແຕ່ຜົວໄປໄດ້ມື້ໜຶ່ງສອງມື້ເທົ່ານັ້ນແລ້ວ ບາດນີ້ບໍ່ເຮັດເລີຍ ຮື້ໂຮງທານຖິ້ມເບິດ ຮື້ໂຮງທານຖິ້ມ ບໍ່ເຮັດຕາມເກົ່າ. ບົ່ນດ່າສະມະນະຊີພາມທັງຫຼາຍ ວ່າເປັນພວກຂໍທານ ວ່າເປັນພວກຫົວໂລ້ນ ວ່າເປັນພວກໂລກເຮື້ອນ ວ່າເປັນພວກຄົນຂີ້ທູດ ໂລກເຮື້ອນ ມະລະຫຸດ ວ່າໄປ. ພວກທ່ານທັງຫຼາຍມີຮ່າງກາຍກຳຍຳ ແລະ ແຂງແຮງດີ ແຕ່ວ່າບໍ່ມີປັນຍາທຳມາຫາກິນດ້ວຍຕົນເອງ ກໍຖົ່ມນ້ຳລາຍໃສ່ ຖົ່ມນ້ຳລາຍໃສ່ພະນັ້ນແຫຼະ ຈັກບໍ່ລະ? ພວກສະມະນະຊີພາມທັງຫຼາຍກໍຖືກດູຖູກແບບນັ້ນ. ສົມຄວນຈະໄປຫາກິນສະໝອງໝາມັ້ງ ກິນສະໝອງລິງມັ້ງ ຫຼືໄປກິນຊາກສົບທີ່ອັນເນົ່າເປື່ອຍມັ້ງ. ນີ້ຄືການສາບແຊ່ງກັບໝູ່ສະມະນະຊີພາມ. ຊິໄປວ່າອີ່ຫຍັງກັບພວກຂໍທານເນາະ ຮື້ຂອງຖິ້ມນະ ກໍເຮັດຢູ່ຈັ່ງຊັ້ນ ແລ້ວກໍບໍ່ມີການໃຫ້ທານອີກຕໍ່ໄປນັ້ນແຫຼະ. ກ່ອນຜົວເພິ່ນ ຄືພຸດທະເຈົ້າເຮົານັ້ນແຫຼະ ຊິເດີນທາງກັບມາ ເຂົາກໍສົ່ງຂ່າວມາວ່າ ທ່ານເສດຖີຊິກັບມາແລ້ວ ອີກເດືອນໜຶ່ງ ປະມານເດືອນໜຶ່ງກໍຈະເຖິງ ແມ່ນບໍ່? ທາງນີ້ປ່ວຍລະ ປ່ວຍ ພໍດີມາເຖິງກໍທາງຕາຍແລ້ວ ປ່ວຍໃນ 15 ມື້ກໍຕາຍໃນ 15 ມື້. ຕາຍກໍລົງສູ່ມະຫາອະເວຈີເດ້ ຈັກວ່າລະ ບໍ່ໄດ້ແມ່ນເປັນເປດເລີຍທີດຽວເດ້ ຕ້ອງໄຕ່ລຳດັບ ໂດຍຄະລຸກຳອັນໜັກ ກຳປາກຄອກ ອັນໃດມັນໜັກກວ່າໃສ່ອັນນັ້ນກ່ອນເດ້. ແລ້ວຕົກເຂົ້າໄປສູ່ອະເວຈີ ຕົກນະລົກໝົກໄໝ້ຢູ່ຫັ້ນ. ໂອ້ຍ ເປັນຕາສົງໄຂເດ້ພວກເຈົ້າ ມັນບໍ່ແມ່ນງ່າຍເດ້. ອັນທີ່ເວົ້າໆເໝືອນງ່າຍໆນີ້ ລວບໃຫ້ພວກເຈົ້າຟັງຊື່ໆເດ້. ຈົນລ່ວງເລີຍມາເຖິງນີ້ ຈົນເຖິງສະໄໝປັດຈຸບັນ ຄືພະພຸດທະເຈົ້າເຮົາ ສະໄໝນັ້ນກໍເປັນພໍ່ພະສາລີບຸດ ເປັນສະເຫວີຍຊາດ ເປັນໂພທິສັດຢູ່ແມ່ນບໍ່? ຈົນມາຕັດສະຮູ້ແລ້ວ ນາງອັນນີ້ຈັ່ງພົ້ນຂຶ້ນມາ ນາງເປດອັນນີ້ ຫຍັງຊື່ວ່າໃດລະ ລືມແລ້ວລະ ຫຍັງລະ ອາດຊິຈຳຊື່ຜິດ ປະຕິປູຊິກາບໍ່ຫື? ຈັກຊິ ມຶງໄດ້ອ່ານບໍ່? ໂອ້ຍ ໃຜກໍບໍ່ຖາມຊະ ຄືຖາມຕໍ່ໃໝ່ ເຊິ່ງເລິງ ຖາມໃຜກໍເລີຍເນາະ. ຈົນພະພຸດທະເຈົ້າເຮົາຕັດສະຮູ້ແລ້ວ ນີ້ເພິ່ນກໍກ່າວເຖິງແມ່ຂອງພະສາລີບຸດຢູ່ສອງຄົນ ສອງຄົນສອງຊາດນີ້ ເພາະວ່າຊາດປັດຈຸບັນກໍບໍ່ທັນຕາຍ ນາງສາລີພະລາມະນີຢູ່ນາລັນທາກໍບໍ່ທັນຕາຍເນາະ. ຈັ່ງຊັ້ນ ພຸດທະເຈົ້າກໍສົ່ງພະຍານໄປບອກມາເໝືອນກັນ ກໍກັບມາ ກໍເວົ້າແບບດຽວກັນນັ້ນແຫຼະ ກັບເວົ້າກັບພະໂມກຄັນລາ ເທດສະໜາອັນດຽວກັນ ບອກສາລີບຸດ ແມ່ນເທີຊິມີລິດເດດມາກພຽງໃດ ເໝືອນພະໂມກຄັນລາ ກໍບໍ່ອາດສາມາດຊິແກ້ກຳທີ່ໄດ້ກະທຳລົງໄປແລ້ວ ກຳບໍ່ມີໃຜແກ້ໃຫ້ກັນໄດ້ ກະທຳລົງໄປແລ້ວ ຍ່ອມຮັບວິບາກຜົນຂອງກຳນັ້ນໆສືບໄປ. ແຕ່ວ່າມີຢູ່ມື້ດຽວພາຍໃນປີໜຶ່ງ ຊຶ່ງເປັນພຸດທະວົງ ຫຼືເປັນພຸດທະປະເພນີໄດ້ສືບຕໍ່ກັນມາ ຜູ້ທີ່ເປັນໂພທິສັດ ຫຼືຜູ້ທີ່ສຳເລັດເປັນພຸດທະເຈົ້າແລ້ວ ໄດ້ບຳເພັນບາລະມີອັນເປັນເຄື່ອງພິເສດ ສັດຈະຍາທິຖານ ແລະ ອະທິຖານະບາລະມີສຳລັບມາຕາ ໝາຍເຖິງມານດາແມ່. ໃນມື້ນັ້ນ ໃຫ້ເທີຕຽມອາຫານຄາວຫວານ ຕະຫຼອດທັງປັດໄຈທັງສີ່ ທີ່ອາຫານ ຢາຮັກສາໂລກ ເຄື່ອງນຸ່ງ ທີ່ຢູ່ອາໄສ ຕະຫຼອດທັງເຄື່ອງອຳນວຍຄວາມສະດວກຕ່າງໆ ຕາມທີ່ຫາໄດ້ ແລ້ວນິມົນພະມາທັງໝົດໃນທິດທັງ 10 ເທີຈົ່ງໃຫ້ທານກັບໝູ່ຄະນະສົງເຫຼົ່ານັ້ນເຖີດ ແລ້ວຈຶ່ງອຸທິດໄປໃຫ້ແດ່ມານດາຂອງພວກເທີນະ. ໃນມື້ນັ້ນ ຢ່າງວ່ານະລົກນີ້ຊິຢຸດ ຢຸດທຳງານ, ຢຸດການທໍລະມານໝູ່ສັດ. ພະບາລະມີທີ່ເພິ່ນກະທຳໄວ້ ອັນເປັນຂອງເໜືອວິໄສທີ່ພວກເຮົາຊິຮູ້ໄດ້ ອັນພວກນີ້ ແຕ່ວ່າໃຫ້ຄວາມສຳຄັນແດ່ ແຕ່ລະຄົນ ແຕ່ລະຄົນທີ່ຕົວເອງມີຊີວິດຢູ່ນະ. ໃນມື້ນັ້ນກໍຄືວ່ານັ້ນແຫຼະ 15 ຄ່ຳເດືອນ 7 ພະພຸດທະເຈົ້າຍັງມີຊີວິດຢູ່ເປັນປະທານ ແມ່ນບໍ່? ເປັນປະທານ ແລ້ວກໍນິມົນພະສົງມາໃນທິດທັງ 10 ມາລວມໂຕກັນ ແລ້ວຕົວຢ່າງກໍຄືພະໂມກຄັນລາ ພະສາລີບຸດ ສ້າງພະໂມກຄັນລາກະກຸຕິສີ່ຫຼັງ, ພະສາລີບຸດກະກຸຕິສີ່ຫຼັງ. ອາຫານຕ່າງໆ ຫວານຄາວ ເພິ່ນມີອຸປະຖາກຫຼາຍ ຜູ້ປະວາລະນານຳເພິ່ນໄວ້ຫຼາຍ ແມ່ນບໍ່ລະ? ກໍຢ່າງວ່າ ບາລະມີເພິ່ນສ້າງມາມະຫາສານຢູ່ແລ້ວ. ເພິ່ນຂໍຫຍັງກໍໄດ້ ໄດ້ເບິດ ຜູ້ໃດກໍເຮັດໃຫ້. ພະເຈົ້າປະເສນກໍມາເຮັດໃຫ້ ພະໂມກຄັນລາ ພະສາລີບຸດ ກະສັດຕ່າງໆ ຕະຫຼອດນາງວິສາຂາ ນາງອຸດຕະລາ ຫຼືຫຼາຍໆນັ້ນແຫຼະ ມາເຮັດໄວ້ໃຫ້. ເມື່ອເຖິງມື້ນັ້ນ ໝາຍເຖິງວັນ 15 ຄ່ຳເດືອນ 7 ພຸດທະເຈົ້າກໍເປັນປະທານແຫ່ງສົງຢູ່ແລ້ວເນາະ. ແຕ່ທີ່ນີ້ເພິ່ນກໍຊິພາກັນສາທະຍາຍທຳ ໝາຍເຖິງທ່ອງບົນຊົງຈຳ ທ່ອງບົນຊົງຈຳຄຳສອນພຸດທະເຈົ້າ. ແຕ່ກີ້ມັນກໍບໍ່ທັນໄດ້ມີການບັນທຶກ ຫຼື ຈົດຈາລຶກ ມັນເປັນປາກຕໍ່ປາກເນາະ ກໍໃຊ້ຄວາມຈຳ. ເພິ່ນກໍເລີຍອາໄສວ່າສາທະຍາຍ ສັດຊາຍະ ຄືສາທະຍາຍຄຳສອນພຸດທະເຈົ້າ ເພື່ອເປັນການລະລຶກ. ມີທຳມະຈັກກັບປະວັດຕະນະສູດ ມີອະນັດຕະລັກຂະນະສູດ ອະທິຕະປະລິຍາຍະສູດ ແລະ ປະຕິດຈະສະມຸບປັນນະທຳ ສີ່ບົດ. ໝາຍເຖິງໃຫ້ພວກເທືທັງຫຼາຍຈົ່ງທ່ອງບົນຊົງຈຳ ທຳໃຫ້ຄ່ອງປາກ ແລະ ຂຶ້ນໃຈ ຮູ້ຄວາມໝາຍເປັນຢ່າງດີ ໂດຍພ້ອມພຽງກັນນັ້ນແຫຼະ. ໃນຕອນນັ້ນທີ່ພະເຈົ້າເປັນປະທານ ພະພຸດທະເຈົ້າເພິ່ນຊິເປັນຜູ້ຂຶ້ນຫົວຂໍ້ໃຫ້ ຈັກວ່າລະ ຫັງບໍ່ໄດ້ມີຄຳວ່າເອວະເມເດ້. ພວກເຮົາມັນເປັນລຸ້ນຫຼັງແລ້ວ ພວກເຮົາມີເອວະເມ ສຸດຕັງ ເອກັງ ສະມະຍັງ ພະຄະວາ ພາລານະສະຍັງ ວິຫະຣະຕິ ອິສິປະເທ ວິທະລາເຍ ແມ່ນບໍ່ລະ? ສະໄໝນັ້ນກໍມີທະເວເມ ພິກຂະເວ ຂຶ້ນເລີຍເດ້ ແມ່ນບໍ່ລະ? ອັນຕາ ປະພາຊິເຕນະ ນາເສວິຕະພາໂຍ ຍາຍັງ ກາເມສຸ ກາມະສຸຂະລິກະໂຍ ຫິໂນ ກາໂມ ປຸຖຸຊະນິໂກ ຄືເພິ່ນເທດໄປເລີຍແໝ ເວົ້າງ່າຍໆ. ພວກເຮົານັ້ນອາໄສຄວາມຈຳຂອງພະອານົນເດ້ ທີ່ພວກເຮົາມາມີເອວະເມສຸຕັງຢູ່ຫັ້ນເນາະ. ສະໄໝນັ້ນພຸດທະເຈົ້າຂຶ້ນຫົວຂໍ້ໃຫ້ປຶບ ໝູ່ພະສົງກໍສາທະຍາຍພ້ອມກັນນັ້ນແຫຼະ. ໃນຕອນນັ້ນຖວາຍກຸຕິ ອາຫານ ຢາລັກສາໂລກ ເຄື່ອງນຸ່ງ ທີ່ຢູ່ອາໄສ ຕະຫຼອດທັງເຄື່ອງອຳນວຍຄວາມສະດວກທັງເບິດ. ແລ້ວເພິ່ນກໍ ຊິວ່າພາກ່າວກໍວ່າບໍ່ໄດ້ ເພາະເຂົາເຈົ້າຮູ້ຢູ່ແລ້ວວ່າ ຂໍຜົນທານບຸນກຸສົນກຳດີທີ່ຂ້າພະເຈົ້າກະທຳມາແລ້ວຕັ້ງແຕ່ອະດີດຈົນເຖິງປັດຈຸບັນ ນະ ຂະນະນີ້ ຈົ່ງເຖິງແດ່ມານດາຂອງຂ້າພະເຈົ້າທີ່ມີມາແລ້ວໃນອະດີດຈົນເຖິງປັດຈຸບັນ ນະ ຂະນະນີ້. ຂໍມານດາຂອງຂ້າພະເຈົ້າຈົ່ງໄດ້ຮັບສ່ວນບຸນກຸສົນນີ້ ຈົ່ງມີຄວາມສຸກເຖີດ. ເຂົາເຈົ້າອຸທິດ ເອີ້ນວ່າອຸທິດໃຫ້ສ່ຳນີ້ ສ່ຳນີ້. ພະໂມກຄັນລາ ພະສາລີບຸດ ເປັນຕົ້ນແບບຕົ້ນສະບັບໃນການໃຫ້ທານ ໃນການໃຫ້ທານໃນວັນສຳຄັນອັນນີ້ ວັນອຸລຳມະນະສູດ ຫຼື 15 ຄ່ຳເດືອນ 7 ວັນຈຸຕິຈິດຂອງພະໂພທິສັດເຮົານັ້ນແຫຼະ. ເຮົາກໍເລີຍໄດ້ຕົວຢ່າງມາແຕ່ພຸ້ນ ໄດ້ຕົວຢ່າງມາ. ແຕ່ກໍບໍ່ແມ່ນຂອງຊິມາເວົ້າເອົາໄດ້ງ່າຍໆເດ້ ຂອງພວກນີ້ ບໍ່ແມ່ນຜູ້ໃດຜູ້ໜຶ່ງຊິເວົ້າໄດ້ເຮັດໄດ້ນະ. ນັ້ນແຫຼະ ຈັ່ງວ່າບໍ່ຄ່ອຍມີຜູ້ເຮັດ ແລ້ວກໍບໍ່ຄ່ອຍມີຜູ້ນຳເລື່ອງນີ້ມາເວົ້າ ແລ້ວເຮົາກໍບໍ່ຮູ້ຈັກພ້ອມວ່າວັນຈຸຕິຈິດຄືວັນ 15 ຄ່ຳເດືອນ 7 ແມ່ນບໍ່? ພວກເຮົາຊິໄປໃຫ້ຄວາມສຳຄັນໃນວິສາຂະ ມາຂະ ອາສາລະຫະ ແມ່ນບໍ່? ເປັນຈັ່ງຊັ້ນ. ນີ້ຄືມັນເປັນປະເພນີນິຍົມທົ່ວໂລກແລ້ວນະ ແຕ່ວ່າເຮົານີ້ຍົກຕົວນີ້ຂຶ້ນມາ ຍົກວັນສຳຄັນ ເປັນວັນສຳຄັນທີ່ສຸດອີກມື້ໜຶ່ງຄືກັນເດ້. ນີ້ເປັນວັນສະເພາະມານດາບິດາຈັ່ງຊີ້ນະ. ແຕ່ວ່າປີນີ້ມັນມາຕົກແຝດສອງຫົນເນາະ ມັນກໍເລີຍມາເປັນມື້ດຽວກັນ ເປັນຕົງກັນ ຕາມສົມມຸດ ກໍເຮັດໄປຕາມສົມມຸດນັ້ນແຫຼະ ແຕ່ວ່າຕາມວິມຸດມັນກໍມີຄືເກົ່າຫັ້ນນັ້ນແຫຼະ. ນັ້ນແຫຼະ ຕາມຄວາມຈິງຊະ ຕາມຄວາມຈິງມັນກໍໄດ້ຄືເກົ່າ ເປັນຈັ່ງຊັ້ນ. ບັດນີ້ທີ່ພະໂມກຄັນລາ ສາລີບຸດ ກໍອຸທິດມື້ດຽວກັນ ອາໄສກຳລັງຂອງໝູ່ຄະນະສົງ ມີພະພຸດທະເຈົ້າເປັນປະທານເນາະ. ເມື່ອອຸທິດ ປັດໄຈທັງສີ່ ອາຫານ ຢາຮັກສາໂລກ ເຄື່ອງນຸ່ງທີ່ຢູ່ອາໄສ ຕະຫຼອດທັງເຄື່ອງອຳນວຍຄວາມສະດວກຕ່າງໆ ສາລະພັດຮຽບຮ້ອຍ ເພິ່ນກໍປາກົດກາຍໃຫ້ເຫັນເລີຍເດ້. ມານດາເຈັດຊົ່ວໂຄດ ເຈັດຊາດ ໄລ່ຈາກຫຼັງຂຶ້ນໄປ ຊາດຂຶ້ນໄປສູ່ສະຫວັນເບິດ ປາກົດກາຍໃຫ້ເຫັນໄດ້ເລີຍ ມີຮ່າງກາຍຜິວພັນຜ່ອງໃສສວຍງາມ ຂຶ້ນສະຫວັນເບິດ. ແລ້ວກໍຖ້າບຸນບາລະມີເກົ່າມັນມີຢູ່ແລ້ວ ກໍແລ້ວແຕ່ມັນຊິສົ່ງໄປ ຊິໄປດາວະດຶງ ຊິໄປນິມມາ ຫຼື ປະລະນິມມາ ກໍແລ້ວແຕ່ ອັນນັ້ນ ມີຂອງເກົ່າສົ່ງນຳພ້ອມ. ຄົນມັນກໍເຄີຍທຳບຸນມາເໝືອນກັນທຸກຄົນນັ້ນແຫຼະ. ບາບມັນກໍມີມາເໝືອນກັນ ບຸນແລະບາບມັນມີມາຄູ່ກັນນັ້ນແຫຼະ. ນັ້ນແຫຼະ ທີນີ້ ອັນກະແສສຽງທຳມັນເປັນຄຳສັ່ງສອນແຫ່ງອົງພະສາສະດາຂອງເຮົານີ້ ເປັນການໃຫ້ປັນຍາ ໃຫ້ທາງ ໃຫ້ຄວາມສະຫວ່າງຂອງຊີວິດ ເຂົ້າໃຈບໍ່ລະ? ນີ້ແຫຼະ ຈັ່ງວ່າພາເຮັດນຳແບບນີ້ ທີ່ວ່າຂໍກະແສສຽງທຳນີ້ ອັນເປັນຄຳສັ່ງສອນແຫ່ງອົງສົມເດັດພະສຳມາສຳພຸດທະເຈົ້າ ຈົ່ງດັງກ້ອງກັງວານໄປເຖິງມານດາບິດາຂອງຂ້າພະເຈົ້າ. ຂໍໃຫ້ມານດາບິດາຂອງຂ້າພະເຈົ້າ ຈົ່ງມີແສງສະຫວ່າງແຫ່ງທຳ ເພື່ອເປັນເຄື່ອງນຳຊີວິດໃນການຕໍ່ໄປ. ຄຳຕ່າງໆກໍຊິພາວ່າດອກ ພວກເຮົາບໍ່ໄດ້ຈື່ ບໍ່ໄດ້ຈຳພໍປານໃດດອກເນາະ. ຍາກນຳຫາເງິນ ຈັ່ງຊັ້ນແລ້ວ ກໍເລີຍເວົ້າວ່າ ຕົ້ນແບບຕົ້ນສະບັບເອົາມາຈາກໃສ? ເວົ້າໃຫ້ຟັງວ່າຕົ້ນແບບຕົ້ນສະບັບເອົາມາຈາກພຸດທະການ ສະໄໝພຸດທະເຈົ້າເຮົາຍັງມີຊີວິດຢູ່. ຫຼັງຈາກເປັນຕົວຢ່າງມາແລ້ວ ພະໂມກຄັນລາພະສາລີບຸດເປັນຕົວຢ່າງມາ ຫຼັງຈາກນັ້ນໄປເພິ່ນກໍເຫັນແລ້ວວ່າ ແມ່ທີ່ຕົກນະລົກຢູ່ແຕ່ລະອັນ ແຕ່ລະອັນ ເຖິງເຈັດຊົ່ວໂຄດນະ ຂຶ້ນເບິດ. ແມ້ສັດເດຍລະສານ ສັດເດຍລະສານຕ້ອງຕາຍກ່ອນ ຕາຍມື້ນັ້ນ ແລ້ວກໍຂຶ້ນຮັບມື້ນັ້ນ. ສະເພາະຜູ້ທີ່ຢູ່ໃນທຸກຄະຕິ ຈະວ່າທຸກຄະຕິແປວ່າທີ່ທຸກຍາກລຳບາກ ຫາຄວາມສຸກໄມ່ໄດ້ ຈຶ່ງຮຽກວ່າທຸກ ທຸກຄະຕິ ທຸກນັ້ນແຫຼະ ທຸກ ຂຶ້ນສູ່ສະຫວັນບັດນີ້ ນັ້ນແຫຼະ. ຫຼັງຈາກແລ້ວງານແລ້ວ ບັດນີ້ພະສາລີບຸດກໍຖາມວ່າ ໃນການຕໍ່ໄປ ໂກລິບຸດ ຫຼື ສາວົກສາວິກາທັງຫຼາຍ ອຸບາສົກອຸບາສິກາທັງຫຼາຍ ສາມາດກະທຳແລ້ວ ຊິມີຜົນເໝືອນດຸດດັ່ງວ່າສະໄໝປັດຈຸບັນນະການຫຼືໄມ່ ພະເຈົ້າຂ້າ? ບອກມີ ນັ້ນແຫຼະ ທີ່ທຳເປັນຕົວຢ່າງ ພວກເທີທັງຫຼາຍກໍໄດ້ເປັນຕົວຢ່າງ ເປັນນິຕິ ເປັນແບບຢ່າງ ເພື່ອໃຫ້ສາວົກສາວິກາ ຕໍ່ທັງຫຼາຍ ກຸລະບຸດຜູ້ມີກະຕັນຍູຕະກະເວທິຕາທຳແດ່ມານດາບິດາ ສາມາດກະທຳໄດ້ ມີອານິສົງເທົ່າທຽມກັນກັບ ແມ້ເຮົາຕະຖາຄົດຍັງມີຊີວິດຢູ່ ເຂົ້າໃຈບໍ່ລະ? ນັ້ນແຫຼະ ນີ້ມັນມີທີ່ມາຢູ່ ກໍເລີຍພາເຮັດນະ ພາເຮັດແບບນີ້ ແລ້ວເຮົາກະເຮັດມານານແລ້ວ ແຕ່ວ່າບໍ່ມີຜູ້ໃດຮູ້ນຳຊື່ໆ ເພາະວ່າທັນໄດ້ເປັນທີ່ຂະຫຍາຍ ແອບເຮັດມາເລື້ອຍໆ ເລື້ອຍໆ ຕັ້ງແຕ່ຮູ້ຄວາມມາພຸ້ນເດ້. ພະບໍ່ຮູ້ກໍຊ່າງ ແຕ່ວ່າເຮົາເຮັດແລ້ວ ເຮົາກໍເຮັດນຶກໃນໃຈຂອງເຮົາເອງ ແຕ່ເຮົາບໍ່ທັນບວດ ເຮົາເຮັດມາ ແອບເຮັດມາເລື້ອຍໆ ເລື້ອຍໆ ແລ້ວກໍເຫັນຫຼາຍໆຢ່າງທີ່ມັນປາກົດຂຶ້ນມາໃນຕົວເອງນັ້ນແຫຼະ ກໍເລີຍໝັ້ນໃຈວ່າ ເອົາ ເຮັດນະ ຈັ່ງຊັ້ນແຫຼະ ເລີຍພາພວກເຮົາເຮັດ ເພາະວ່າເຫັນທຸກຄົນທຳບຸນຫາພໍ່ຫາແມ່ ກໍຂ້າງົວຂ້າຄວາຍ ກິນເຫຼົ້າເມົາຢາ ຈ້າງມະຫໍລະສົບຄົບງານລື່ນເລີງບັນເທີງໄປ ບາງຄົນກໍເປັນໜີ້ເປັນສິນໄປ ແຕ່ເຂົ້າໃຈວ່າຕົວເອງໄດ້ທຳບຸນຫາພໍ່ຫາແມ່ໄດ້ແລ້ວ ຂຶ້ນສະຫວັນແລ້ວເນາະ. ຈັ່ງຊັ້ນແລ້ວ ມັນມີທີ່ໄຫນຂ້າຄົນອື່ນເພື່ອໃຫ້ຕົວເອງໄດ້ຄວາມສຸກ? ມັນບໍ່ມີເດ້. ທີ່ຖືກຂ້າມາເພື່ອບຳລຸງບຳເລີຊຶ່ງຕັນຫາຂອງຕົວເອງ ມີແຕ່ມັນຊິໄດ້ຄູ່ອາຄາດເກີດຂຶ້ນຕົວະ. ແມ່ນບໍ່ລະ? ເຂົາກໍມີຄວາມຄິດຄືກັນເດ້ສັດ ມັນບໍ່ແມ່ນມີແຕ່ເຮົາເດ້ ລັກສະນະນັ້ນ. ແລ້ວກໍການທຳບຸນຂອງເຮົາທີ່ເຫັນຕາມປະສົບການຊີວິດຜ່ານມາເລື້ອຍໆ ເປັນແບບນັ້ນແຫຼະ. ເຫຼົ້ານຳໜ້າ ເຫຼົ້ານຳໜ້າ ຂ້າສັດມາດ້ວຍ ມັກຍ້ອງ ມັກສອງ ມັກສາມພຸ້ນລະ ຈ້າງມະຫໍລະສົບຄົບງານແຂ່ງຂັນກັນ ແມ່ນບໍ່ລະ? ກິນເຫຼົ້າເມົາຢາເຮຮາສະໜຸກສະໜານ ມັນຊິເປັນບຸນໝ່ອງໃດ? ເພາະບຸນຄືຫຍັງ? ບຸນຄືຄວາມສະຫງົບເຢັນພາຍໃນໃຈ. ແມ່ນບຸນອັນເກີດຈາກການໃຫ້ທານ ທານໄມ່ຫວັງຜົນໃຫ້ທານ ໄມ່ມີຈິດຜູກພັນໃນຜົນແຫ່ງທານ ໄມ່ໄດ້ມຸ່ງການສັ່ງສົມໃນຄວາມຢາກໄດ້ເປັນເສດຖີ ຢາກດີ ຢາກມີຊື່ສຽງ ຫຼືຢາກເປັນເຈົ້າຟ້າມະຫາກະສັດ ຫຼືແລກໃນຄວາມບໍ່ມີໂລກມັ້ງ ຫຼືແລກໃນຄວາມໄດ້ຕຳແໜ່ງຕ່າງໆ ໃນອາຊີບການງານມັ້ງ ລ່ຳລວຍມັ້ງເນາະ. ລ້ານເປີເຊັນເບິດທຸກຄົນຢູ່ໃນນີ້ ທີ່ຜ່ານມາ ຊິທຳບຸນທຳທານຫຍັງແລ້ວບໍ່ຂໍ ບໍ່ມີເລີຍເດ້. ເຮົາຕ້ອງຍອມຮັບຄວາມຈິງເດີວ່າເຮົາເປັນແບບນັ້ນຈິງໆ ທຸກໆຄົນນັ້ນແຫຼະ ເປັນແບບນັ້ນ. ນັ້ນແຫຼະ ເວລາເຮົາໄປທຳທານ ມັນເປັນຫຍັງຈຶ່ງບໍ່ເປັນບຸນ? ເວລາເຮົາທຳບຸນທຳທານສິ່ງນີ້ແລ້ວ ເປັນຫຍັງເຮົາຄືມີຊີວິດທີ່ບໍ່ດີຂຶ້ນ? ກໍເລີຍວ່າພວກນີ້ມັນທຳທານເພີ່ມທຸກ ທຳບຸນເພີ່ມບາບ ໃຫ້ທານແລກຂອງ ແມ່ນບໍ່ລະ? ແລກຖືກຫວຍມັ້ງ ແລກຍົດຖາບັນດາສັກໃຫ້ສອບໄດ້ເປັນນັ້ນເປັນນີ້ມັ້ງ ແລກຄວາມບໍ່ປ່ວຍມັ້ງເນາະ. ສາທຸເດີ ຢ່າຜູ້ຂ້າເຈັບໄຂ້ໄດ້ປ່ວຍເດີ ບໍ່ຂໍຫຍັງຫຼາຍ ແນ່ ຂໍຄືເກົ່າ ຕັນຫາຢ່າງໜຽວ. ກໍເລີຍວ່າໃຫ້ທຸກຄົນເຂົ້າໃຈວ່າ ທຳສິ່ງໜຶ່ງເພື່ອໃຫ້ໄດ້ອີກສິ່ງໜຶ່ງຊຶ່ງມາກກວ່າ ເອົາຂອງນ້ອຍໄປແລກຂອງມາກ ເອົາ 100 ໄປແລກລ້ານ ໂດຍການຄິດເອົາ. ຕົວໃດມັນຂວາງ? ຕັນຫາຄືຄວາມຢາກຕົວເອງໄປຂວາງ ຂວາງຜົນທານ ຂວາງຜົນບຸນທີ່ຊິອຸທິດໄປຫາມານດາບິດາ ຫຼື ຍາດ ຫຼື ເຈົ້າກຳນາຍເວນ ຫຼື ສັບພະສັດອີ່ຫຍັງກໍຕາມ ຕົວເອງເອົາຕັນຫາຄືຢ່າງໜຽວໄປສາບໄປທາໄປລ້າງໄປດຶງໄວ້ແລ້ວ ມັນຊິໄປໄດ້ຈັ່ງໃດ? ເມື່ອເຂົາບໍ່ໄດ້ຮັບສ່ວນບຸນສ່ວນກຸສົນທີ່ເຮົາອຸທິດໄປ ເຂົາຊິເອົາກຳລັງໃສມາຊ່ອຍເຮົາເອົາ? ແມ່ນບໍ່ລະ? ນັ້ນແຫຼະ ທີນີ້ຖ້າເຮົາທຳທານໄມ່ໄດ້ເພີ່ມທຸກ ທຳທານໂດຍບໍ່ຫວັງຜົນໃຫ້ທານ ບໍ່ມີຄວາມຄິດນຶກໃນຄວາມຢາກໄດ້ດີມີເປັນໃດໆທັງສິ້ນ ແລ້ວອຸທິດຜົນທານບຸນກຸສົນກຳດີເຖິງມານດາບິດາມັ້ງ ເຂົາກໍໄດ້ຮັບເຕັມໆ. ເມື່ອເຂົາໄດ້ຮັບເຕັມໆແລ້ວ ກໍມີກຳລັງຂຶ້ນມາເອງ. ປຽບເໝືອນວ່າຄົນມີເງິນ ປຽບເໝືອນວ່າຄົນມີທອງ ຫຼື ມີຍານພາຫະນະອັນເກີດຂຶ້ນ ເມື່ອມີກຳລັງແລ້ວກໍສາມາດກັບມາຊ່ອຍເຮົາໄດ້ ໂດຍທີ່ເຮົາບໍ່ຕ້ອງຂໍ ໂດຍທີ່ເຮົາບໍ່ຕ້ອງແລກ. ເຂົ້າໃຈບໍ່ລະ? ນີ້ແຫຼະ ຈັ່ງວ່າເນັ້ນຢ້ຳຄືຫຍັງ ພວກເຈົ້າຢ່າມາຂໍເດີ ເຮັດທານນັ້ນເຮັດນີ້ນະ ມັນກໍຊິດັກໄວ້ກ່ອນ ຢ່າຂໍ. ໂອ້ຍ ບໍ່ໄດ້ຂໍດອກ ຂໍຜູ້ຂ້າຢ່າເຈັບຢ່າປວດຢ່າປ່ວຍກໍພໍ ພະນະ ນັ້ນລະຂໍ. ພວກເຈົ້າຂໍຈັ່ງຊັ້ນໄປແລ້ວ ພວກເຈົ້າເລີຍບໍ່ເຂົ້າໃຈອະລິຍະສັດສີ່ ເກີດເປັນທຸກ ແກ່ເປັນທຸກ ເຈັບໄຂ້ໄດ້ປ່ວຍ ໄມ່ສະບາຍເປັນທຸກ ຢາກໄດ້ສິ່ງໃດແລ້ວໄມ່ໄດ້ດັ່ງໃຈເປັນທຸກ ນີ້ແມ່ນບໍ່ລະ? ຈັ່ງຊັ້ນແລ້ວ ຄວາມຕາຍເປັນທຸກແນ່ ພວກເຈົ້າເລີຍບໍ່ຍອມຮັບຄວາມຈິງ ທຳມະຊາດມັນເປັນແບບນັ້ນ ມັນຫຼີກລ່ຽງບໍ່ໄດ້. ນັ້ນແຫຼະ ກໍໃນຄວາມສຳຄັນຂອງການທີ່ວ່າໃຫ້ທຸກຄົນມາທຳບຸນນີ້ ກໍຖືເອົາເປັນມື້ຈຸຕິຈິດເດ້. ແຕ່ວ່າມັນກໍດີຄືກັນ ຖ້າມັນມາຕົງກັບວັນວິສາຂະ ມັນເປັນມື້ດຽວກັນໄດ້ນະ. ຢ່າງວ່າ ເຮົາເລີຍ ບາດນີ້ບໍ່ແມ່ນແຄ່ວ່າເຮົາຊິອຸທິດໃຫ້ແດ່ມານດາບິດາຢ່າງດຽວ ເຮົາຊິອຸທິດໄປເຖິງສັບພະສັດທັງຫຼາຍ ໄມ່ມີທີ່ສຸດ ໄມ່ມີປະມານ ທຸກໝູ່ເຫຼົ່າບັນດາມີ. ຕ້ອງແຍກໃນຄວາມລະອຽດ ໃນຂັ້ນໃນຕອນມັນເດ້. ຜູ້ໃດເຄີຍຢູ່ກັບຫຼວງພໍ່ ຖ້າສັງເກດຄວາມແຍບຄາຍ ຫຼື ຄວາມລະອຽດແຕ່ລະອັນແຕ່ລະອັນຊິເຂົ້າໃຈ. ຖ້າບໍ່ສັງເກດຫຍັງກໍຄອຍຈັບຜິດເທົ່ານັ້ນລະ ບໍ່ມີຫຍັງ. ຈັ່ງຊັ້ນ ຖ້າຄອຍສັງເກດ ເອົ້າ ບັດມື້ນີ້ມັນເປັນວັນວິສາຂະແມ່ນບໍ່? ຄືມື້ອື່ນນີ້ເປັນວັນວິສາຂະແມ່ນບໍ່? ເອົ້າ ຕະກີ້ມັນເປັນ 15 ຄ່ຳເດືອນ 7 ຄືວ່າມານດາບິດາຂອງຂ້າພະເຈົ້າ ຄືເວົ້າສ່ຳນີ້ແມ່ນບໍ່? ແຕ່ວ່າມື້ນີ້ຄືເວົ້າວ່າມານດາບິດາຂອງຂ້າພະເຈົ້າ ຕະຫຼອດທັງສັບພະສັດທັງຫຼາຍ ໄມ່ມີທີ່ສຸດ ໄມ່ມີປະມານ ທຸກໝູ່ເຫຼົ່າບັນດາ. ເອົ້າ ມື້ນີ້ຄືເວົ້າແນວນີ້ ຄືບໍ່ຕົງກັນນັ້ນເດ້. ນີ້ແຫຼະ ຈັ່ງວ່າແຍກແຍະໃຫ້ມັນເປັນ ມັນມາຕົງກັນກັບວັນວິສາຂະພ້ອມ. ນະລົກຢຸດການທຳງານ ນະລົກບໍ່ມີການທໍລະມານໝູ່ສັດ ເປັນດ້ວຍພຸດທະບາລະມີເດ້ ເປັນອຳນາດທີ່ເໜືອອັນໜຶ່ງຢູ່ດອກ ເພາະວ່າເປັນບາລະມີຫົກທີ່ພະພຸດທະເຈົ້າບຳເພັນຕະຫຼອດໜຶ່ງກຳໄລແສນກັບນີ້ ບຳເພັນບາລະມີຫົກ ເປັນສັດຈະຍາບາລະມີໜຶ່ງ. ອັນນີ້ເປັນຂອງທີ່ເປັນພຸດທະວິໄສ ເປັນໂພທະວິໄສ ພວກເຮົາບໍ່ເຂົ້າໃຈດອກ ອະທິບາຍໄວ້ແຄ່ນັ້ນແຫຼະ. ນັ້ນແຫຼະ ແຕ່ວ່າເຮັດນຳໂລດ ຫຍັງກໍເລີຍບໍ່ໄດ້ເສຍຫາຍດອກ ບໍ່ແມ່ນເລື່ອງຄໍຂາດບາດຕາຍດອກເນາະ. ຫຼືມັນຊິຕາຍ ບໍ່ຕາຍນາ ໃຜກໍດີເນາະ. ນັ້ນແຫຼະ ກໍເລີຍເວົ້າທີ່ມາ ທີ່ຈິງກໍເວົ້າບໍ່ໄດ້ລະອຽດທັງເບິດດອກ ພໍຄ່າວໆ ພໍພວກເຮົາໄດ້ເປັນສົ້ນເປັນເງື່ອນ ພໍໄດ້ມີເຫດນະ ພາເຮັດນຳ. ແລ້ວຈັ່ງວ່າ ທີ່ມາຂອງການທຳບຸນ 15 ຄ່ຳເດືອນ 7 ໃນວັນຈຸຕິຈິດກໍບອກແລ້ວ ນີ້ເປັນພະພຸດທະເຈົ້າທຸກພະອົງໃນພັດຕະລະກັບນີ້ເປັນແບບນີ້ ເຮັດແບບນີ້ ເຂົ້າໃຈບໍ່ລະ? ຕັ້ງແຕ່ພະກາກຸສັນໂທ ໄປເວົ້າເລື່ອງເມືອງພະກາກຸສັນໂທກໍຢູ່ຫັ້ນ ຈັງຫວັດເລີຍເດ້. ເມືອງພະໂກນາຄຳລະສັກ ກໍຢູ່ແຖວພະມ້າພຸ້ນລະ. ພະກັດສະປະກໍຢູ່ໃກ້ໆເຮົານີ້ແຫຼະ. ພະໂຄຕະມະກໍຢູ່ນຳເຮົານີ້ແຫຼະ ຊິໄປຢູ່ໃສ? ບໍ່ໄດ້ຢູ່ອິນເດຍດອກ. ຈັ່ງຊັ້ນ ພະສີອະລິຍະກໍຢູ່ພຸ້ນລະ ຫົງສາວະດີນັ້ນແຫຼະ. ເນຍ ບອກໃຫ້ວ່າທຽບເປັນຊື່ໃນປັດຈຸບັນຊື່ໆດອກ ຈັ່ງຊັ້ນ. ເລີຍມີທີ່ມາໃຫ້ພວກເຮົາໄດ້ເງື່ອນໄດ້ສົ້ນໄດ້ຫຍັງແດ່ລະ ພໍໄດ້ມີເຫດອະທິບາຍໃຫ້ເຂົາຟັງເນາະ. ພໍໄດ້ມີເຫດ ໃນມື້ຕອນຊ່ວງເຊົ້າ ພະທັງເບິດຊິອອກບິນທະບາດທີ່ໃນເມືອງກ່ອນ ແຕ່ກໍສາຍເດີມນັ້ນແຫຼະ. ຜູ້ທີ່ໄປບ້ານອັນຄຳກາງກໍໄປຄຳກາງ ຜູ້ທີ່ໄປນາແຕ້ກໍໄປນາແຕ້. ແຕ່ວ່າຫຼັງຈາກນັ້ນມາກໍຊິມາລວມໂຕກັນ ມີຜູ້ລໍໃສ່ບາດ ນະ ຈຸດໃດກໍຊິລົງຈຸດນັ້ນ. ຄັນແມ່ນຜູ້ຢູ່ແຖວກົກຄໍ້ກໍຊິລົງກົກຄໍ້ ເຂົ້າໃຈບໍ່ລະ? ແລ້ວກໍຊິບິນທະບາດເຂົ້າມາຈົນເຖິງນີ້. ມາເຖິງນີ້ແລ້ວ ໃຫ້ເພິ່ນກິນນ້ຳໄປຫ້ອງນ້ຳແດ່ຈັກໜ້ອຍນັ້ນລະ. ບາດນີ້ບໍ່ໄດ້ຖວາຍອາຫານທີ່ເປັນຖາດເລື່ອນເອົາເດີ. ພະຈະຕ້ອງລົງໄປຫຍິບເອົາອາຫານທີ່ຕຽມໄວ້ແລ້ວໜ້າໂຮງຄົວ ບາດໃຜບາດມັນລະບາດ ຫຍິບເອົາຕົງນັ້ນ. ຖ້າຊິມາລໍຖວາຍອາຫານຢູ່ນີ້ 4 ທຸ່ມກໍບໍ່ໄດ້ກິນເດ້ ມັນຫຼາຍເນາະ. ບໍ່ໄດ້ສະແຕກອີ່ຫຍັງດອກເຮົາວ່າ. ພະຫິວເຂົ້າບໍ່ຄືຄົນຫິວເດ້ ຂ້າຄົນເດ້ ຈັ່ງຊັ້ນ. ຄົນຫິວມັນບໍ່ໄດ້ຫິວດອກ ມັນກິນຈັບໆແຈບໆ ກິນເບິດມື້ເບິດເວັນເອົາໂລດ ບໍ່ຈັ່ງບໍ່ຊິຄ້ານກິນເດີບຸ. ອັນນີ້ບອກມື້ເປັນຄົນທີ່ມາຈາກທຸກສາລະທິດນັ້ນແຫຼະ ຢູ່ຈຸດໃດພະກໍຕ້ອງລົງຈາກລົດຈຸດນັ້ນ ແລ້ວກໍບິນທະບາດເຂົ້າມາ ລວມຕົວກັນດີແລ້ວ ກໍຈັ່ງໄປເອົາອາຫານມາ ແລ້ວກໍມາຕັ້ງບາດ ບໍ່ໄດ້ເລື່ອນຖາດ. ຢູ່ຂ້າງບົນນີ້ອາດຊິໄດ້ສອງແຖວ ຢູ່ຂ້າງລ່າງກໍຊິໄດ້ຈັກແຖວວະ ສາມມັ້ງ. ຂ້າງບົນໄດ້ສາມ ຫຼືໄດ້ສອງ ແຕ່ເກົ່າມັນນະ ວິທີ ຂ້າງບົນສອງ ຂ້າງນີ້ສາມແມ່ນບໍ່? ຖ້າບໍ່ພໍເຮົາກໍແຖວນັ້ນຕໍ່ໄປລົງໄປພຸ້ນ ຄືຊິພໍກັນຢູ່ດອກ ເພາະວ່າເຮົານັ່ງຕິດກັນນັ້ນເດ ພໍຢູ່ນັ້ນເນາະ. ກໍແບບນີ້ລະມັ້ງ ຍົນຈາກຕົວນັ້ນມາລົງຕົວນີ້ຫັ້ນນະ. ແລ້ວກໍພວກຢູ່ອັນຫຍັງ ຕົ້ນໂພ ກໍມາລວມຕົວກັນຢູ່ນີ້ອີກ ມາທັງເບິດນັ້ນແຫຼະ ຈັ່ງຊັ້ນ. ແລ້ວເຮົາກໍມີການຖວາຍສັງຄະທານເຫຼົ່ານີ້ ແລ້ວກໍກ່າວອຸທິດບຸນໄປແລ້ວ ກໍຊິພາສວດທຳມະຈັກ ອະນັດຕະລັກຂະນະສູດ ອະທີຕະປະລິຍາຍະສູດ ແລ້ວກໍປະຕິດຈະສະມຸບບາດ. ພວກເຈົ້າມີໜັງສືຢູ່ແລ້ວ ພວກເຈົ້າພາກັນກາວົງເອົາໄວ້ເດີ ມັນຈັ່ງບໍ່ໄດ້ອູອາອະ. ຮູ້ຈັກບໍ່ ອູອາອະ? ໜ້າໃດຄືສູ ໜ້າໃດຄືສູເດ້. ຢູ່ນີ້ບໍ່ໄດ້ສວດຊ້າໆເດ້ ຖ້າຊິສວດຊ້າໆ ໂອ້ຍ 3 ທຸ່ມບໍ່ທັນແລ້ວຢູ່ທຳວັດເນາະ. ເອວັມເມສຸຕັງ ໂອ້ຍ ມີສູນກ່ອນແລ້ວແນວນັ້ນ. ເພາະຜູ້ຢູ່ນີ້ສວດເລັວເດ້. ຈັກຂຸສມິງຕິ ນິບພິນທະຕິ ເວທະນາຍາປິ ນິບພິນທະຕິ ໂລດເດ້ ຢູ່ນີ້ ຈັກວ່າລະ. ຢູ່ນີ້ເຂົາຄ່ອງໝົດແລ້ວເດ້ ພວກຢູ່ນີ້ ພະຍາຍາມບືນເອົາ ໃຜກໍດີ ແຕ່ຈິງໆແລ້ວມັນຢູ່ທີ່ເຈດຕະນາທີ່ພວກເຮົາ ບໍ່ຕ້ອງກັງວົນວ່າທັນຫຼືບໍ່ທັນ ບໍ່ຕ້ອງກັງວົນວ່າໄດ້ຫຼືບໍ່ໄດ້. ຜູ້ບໍ່ສວດກໍນັ່ງພະນົມມືຢູ່ຊື່ໆນີ້ ນຶກໄປ ຂໍຜົນທານບຸນກຸສົນກຳດີທີ່ເຮົາທຳນີ້ ຈົ່ງເຖິງແດ່ມານດາບິດາຂອງຂ້າພະເຈົ້າ ຕະຫຼອດທັງສັບພະສັດທັງຫຼາຍ ໄມ່ມີທີ່ສຸດ ໄມ່ມີປະມານ ທຸກໝູ່ເຫຼົ່າບັນດາມີ. ຂໍທ່ານທັງຫຼາຍໄດ້ຮັບຜົນທານບຸນກຸສົນກຳດີນີ້ ຈົ່ງມີຄວາມສຸກເຖີດ. ແຄ່ນີ້ ບໍ່ໄດ້ຢາດນ້ຳເດ້ ຍາກເນາະ. ຕາມທຳມະດາແລ້ວມັນບໍ່ໄດ້ຢາດນ້ຳດອກ ຂຶ້ນຢູ່ກັບການກຳນົດຈິດຂອງເຮົາເອງ ເຈດຕະນາທີ່ຈະອຸທິດໄປ ອຸທິດແປວ່າໃຫ້ ອຸທິດແປວ່າໃຫ້ ບໍ່ໄດ້ກ່ຽວກັບນ້ຳ ແຕ່ວ່າຢາດກໍບໍ່ຜິດຫຍັງດອກ. ແຕ່ສ່ວນມາກຄົນມັນກັງວົນນຳນ້ຳ ນີ້ມັນພິທີຫຼາກຫຼາຍເນາະ ພິທີມັນຫຼາຍ ເຮົາບໍ່ມັກພິທີວ່າ ເວລາບາບມັນຍັງບໍ່ມີພິທີແໝ ເວລາພວກເຈົ້າສູນໃຫ້ຄົນ ພວກເຈົ້າມີພິທີຢູ່ບໍ່? ແມ່ນ ພວກເຈົ້າໄປຂໍຢູ່ບໍ່? ສະມາທານບາບ ສະມາທານສູນເນາະ ແມ່ນບໍ່ລະ? ບັດຊິມາຮັກສາສິນ ສູ ຊຸດຂາວກູຢູ່ໃສໂລດ ດອກໄມ້ທູບທຽນຂັນຫ້າກໍວ່າເດ້. ເວລາມັນສູນໃຫ້ກັນແໝ ມັນຄືບໍ່ມີດອກໄມ້ທູບທຽນຂັນແປດແໝເນາະ ຄືສູນບຶ້ງໃຫ້ກັນໂລດ. ນັ້ນແຫຼະ ມັນບໍ່ທັນກິເລດ ເຫັນບໍ່ລະ? ຈັ່ງຊັ້ນແລ້ວ ກິເລດມັນມີພິທີຫຼາກຫຼາຍ ມັນຫຼອກມັນລວງໄວ້ ບໍ່ຮູ້ວ່າບຸນກໍເກີດທີ່ໃຈ ໃນການກະທຳຄວາມດີ ບໍ່ທຳລາຍບຽດບຽນຜູ້ໃດ ເສຍຊີວິດ ແລະ ຊັບສິນ ເອີ້ນວ່າບຸນ. ກະທຳແລ້ວ ພູດແລ້ວ ໃຫ້ໄປແລ້ວນີ້ ໄມ່ມີຄວາມກັງວົນເຮົາຮ້ອນໃນພາຍຫຼັງ ທັງກ່ອນທີ່ໃຫ້ ຂະນະໃຫ້ ແລະ ຫຼັງທີ່ຈະໃຫ້. ຫຼັງໃຫ້ນີ້ ຄືເຮົາຄິດເຖິງແລ້ວກໍເກີດຄວາມສະຫງົບເຢັນໃຈເດ້. ບາບເດ້ບັດນີ້ ກ່ອນທຳກໍກັງວົນແລ້ວ ແມ່ນບໍ່ລະ? ໃນຂະນະທຳທີ່ກັງວົນ ແລະ ເຮົາຮ້ອນ ຫຼັງທຳກໍກັງວົນ ແລະ ເຮົາຮ້ອນ ຢ້ານເຂົາຈັບໄດ້. ນັ້ນລະບາບ. ບາບແປວ່າກັງວົນເຮົາຮ້ອນ ກະວົນກະວາຍ ຫາຄວາມສະຫງົບສຸກບໍ່ໄດ້ ເອີ້ນວ່າບາບ. ໃຫ້ເຂົ້າໃຈຄວາມໝາຍຄຳວ່າບຸນຊະເດີ ໃຜກໍດີ. ບຸນແປວ່າສະຫງົບເຢັນ ໄມ່ກະວົນກະວາຍໃນຄວາມຮູ້ສຶກ ບໍ່ມີຄວາມຮູ້ສຶກວ່າກັງວົນອະໄລເລີຍ. ບຸນອັນເກີດຈາກການໃຫ້ທານ ບໍ່ກັງວົນອີ່ຫຍັງ. ຖ້າບຸນອັນເກີດຈາກການໃຫ້ທານ ເຮົາບໍ່ເຂົ້າໃຈ. ຄົນທີ່ໃຫ້ທານດ້ວຍຫວັງຜົນໃນທານ ມີຈິດຜູກພັນໃນຜົນແຫ່ງທານ ມຸ່ງການສັ່ງສົມໃນຄວາມຢາກໄດ້ ແລະ ຢາກເປັນ ຢາກໄດ້ສົມບັດພັດສະຖານ ຢາກໄດ້ລາບຍົດສັນລະເສີນ ແມ່ນບໍ່? ຢາກເປັນນັ້ນຢາກເປັນນີ້ ພວກເຈົ້າຊິກະວົນກະວາຍເຮົາຮ້ອນ ບໍ່ເປັນບຸນ. ແຕ່ວ່າຜົນທານມີເໝືອນເດີມ ເຈົ້າທານສ່ຳໃດກໍໄດ້ເທົ່ານັ້ນ ແຕ່ວ່າອານິສົງຂອງການທານມັນບໍ່ມີ ພວກເຈົ້າບໍ່ຕໍ່. ທານທີ່ມີຜົນມາກ ຄືໄມ່ຫວັງຜົນໃນທານ ໄມ່ມີຈິດຜູກພັນໃນຜົນຂອງທານ ໄມ່ມຸ່ງການສັ່ງສົມ ແລະ ທານທີ່ໃຫ້ໄປແລ້ວ ອຸທິດໃຫ້ບຸກຄົນຜູ້ມີພະຄຸນທີ່ລະໂລກໄປແລ້ວກໍວ່າໄປ ທີ່ໄປໃນປະລະໂລກກໍວ່າໄປ ອຸທິດໃຫ້. ຖ້າມັນໄປຕົງເຖິງເຂົາແລ້ວ ເມື່ອເຂົາໄດ້ສ່ວນຜົນທານບຸນກຸສົນກຳດີທີ່ເຮົາເຮັດມານີ້ ເຂົາມີກຳລັງ ເຂົາກໍກັບມາຊ່ອຍເຮົາເອງ ບໍ່ຕ້ອງໄປຂໍ ບໍ່ຕ້ອງຂໍອີ່ຫຍັງເລີຍ. ຂໍນັ້ນລະ ເພິ່ນເອີ້ນວ່າ ຢ່າເອົາຂອງສູງໄປແລກຂອງຕ່ຳ. ຕ່ຳຕົວະ ພວກເຈົ້າເປັນທາດມັນ. ພວກເຈົ້າມີລົດ ພວກເຈົ້າວ່າພວກເຈົ້າເປັນເຈົ້າຂອງລົດບໍ? ພວກເຈົ້າມີງົວມີຄວາຍ ພວກເຈົ້າຄິດວ່າພວກເຈົ້າເປັນເຈົ້າຂອງງົວຄວາຍບໍ? ພວກເຈົ້າເປັນທາດມັນເດ້ ແມ່ນບໍ່ລະ? ຫາບຳລຸງລ້ຽງມັນຢູ່ຫັ້ນແຫຼ້ວ. ງົວກັບຄວາຍມັນບໍ່ໄດ້ໄດ້ໃຜເດ້ເນາະ ພວກເຈົ້າໄດ້ເປັນຜູ້ໄປສະແຫວງຫາມັນມາເອງ. ມັນມີຢູ່ບໍ່? ງົວໂຕນັ້ນຮ້ອງ ໂອ້ຍ ຢາກໃຫ້ຕາສິນເປັນເຈົ້າຂອງເດ້ນີ້ ບໍ່ມີເດ້ເນາະ ມີແຕ່ເຈົ້າຂອງເດ້ໄປແລ່ນຫາເອົາ. ໄດ້ມາແລ້ວກໍໄປຫາກ່ຽວຫຍ້າ ຫາແນວມາບຳລຸງມັນ ຫາຮຳ ຫາເກືອແຮ່ເກືອນັ້ນມາເສີມມັນເດ້ບາດນີ້ ແມ່ນວ່າຊັ້ນ. ຂາດທຶນຊ້ຳ ເປັນທາດມັນຕົວະ. ນັ້ນແຫຼະ ຈຶ່ງບອກວ່າການໃຫ້ທານເໝືອນກັນ ຈະເປັນທາດທານ ຈະໄປຂໍຂອງຕ່ຳ. ນີ້ລະ ຄຳວ່າຕ່ຳຄືເຮົາເປັນທາດ. ແມ້ກະທັ່ງຮ່າງກາຍເຈົ້າຂອງເອງ ເຈົ້າຂອງກໍຍັງເປັນທາດມັນເດ້ນີ້. ພວກເຈົ້າຄິດວ່າເປັນເຈົ້າຂອງມັນບໍ່? ຮ່າງກາຍພວກເຈົ້າ ພວກເຈົ້າເປັນເຈົ້າຂອງມັນຢູ່ບໍ່? ແຕ່ວ່າເປັນເຈົ້າຂອງມັນຕ້ອງບັງຄັບໄດ້. ມຶງຈະຮ້ອນ ມຶງຈະໜາວ ມຶງຈະຫິວ ມຶງຈະປວດຂີ້ປວດຍ່ຽວ ແມ່ນບໍ່? ມຶງຈະຜົມຫງອກ ມຶງຈະປວດແຂ້ວ ມຶງຈະປວດຫົວ ມຶງຈະແຂ້ວໂລນນາ ມຶງຈະເຖົ້າ ແລ້ວມຶງກໍຈະຕາຍແມ ແມ່ນວ່າຊັ້ນ. ເປັນທາດຕົວະ. ຜູ້ຍິງຫັ້ນເປັນທາດຫຼາຍເດ້ ເປັນທາດຮ່າງກາຍເຈົ້າຂອງ. ປາກບໍ່ແດງກໍຫາແນວມາທາ ເປດເລດຢູ່. ຄົນມັນເປັນຜູ້ສາວຢູ່ແລ້ວ ບໍ່ຫາຕາແຕ່ງດອກເດີສູ. ເອົາພວກເຖົ້າໆນີ້ໄປແຕ່ງເອົາ ແຕ່ຈັກມັນໄດ້ຂຶ້ນຢູ່ບໍ່? ເຕະເສະຢູ່ນີ້ ໜັງທ້ອງຫຍາບໆຢູ່ ເອີຍ ອືດຫືດຢູ່ ຍ່າງກໍເຕັບເທັງເຕັບເທັງໄປ. ແຕ່ງຊະ ພວກຈັ່ງຊັ້ນ. ທຳມະຊາດຂອງຄົນ 14 15 ຂຶ້ນໄປ ຮອດ 20 30 ໄປ ມັນບໍ່ເຖົ້າ ບໍ່ຫາຕາແຕ່ງຫຍັງດອກ. ບາດນີ້ເອົາໄປແຕ່ງນັ້ນ ເຫັນບໍ່ ເປັນທາດມັນ ຢາກງາມເກີນໝູ່ ເລີຍຫ່ຽວເຕະເສະເກົ່າໆອີກ. ໜ້າກໍຍ່ນ ແກ່ກ່ອນໄວອີກ ແມ່ນບໍ່ລະ? ຈັ່ງຊັ້ນແລ້ວ ເປັນທາດມັນເດ້ນັ້ນນະ. ຜົມຊົງນັ້ນຊົງນີ້ກໍພາກັນໄປດັດໄປສະ ໄປນວດໄປຫຍັງກໍວ່າໄປ ນັ້ນແຫຼະເປັນທາດຮ່າງກາຍ ບໍ່ຮູ້ສຶກໂຕ ຢ້ານແຕ່ບໍ່ງາມ. ພວກຜູ້ຍິງນີ້ເປັນທາດຫຼາຍ ແຕ່ງມາກໍຫີຂຽວແລ້ວ ມັນຊິແມ່ນອີ່ຫຍັງ ແມ່ນບໍ່? ເອົາໄປອວດເຂົາ ຢາກໃຫ້ເຂົາມັກເຈົ້າຂອງ ໂອ້ຍ ແມ່ນບໍ່ລະ? ບໍ່ແມ່ນແຕ່ງງາມຊື່ໆດອກ ເອົາຜູ້ຍິງມາ ວ່າຊັ້ນ. ໂອ້ຍ ມັນຈະເອົາໄປໂຊຫາຜູ້ຊາຍແຫຼະ ແມ່ນບໍ່ລະ? ຊັ້ນແລ້ວ ບໍ່ຫາແຕ່ແຕ່ງກໍໄດ້ດອກ ກໍເປັນເດັກນ້ອຍຂຶ້ນໄປຮອດ 30 ດອກ. ຖ້ານອກນັ້ນຈັ່ງແຕ່ງເອົາ ບໍ່ຊັ້ນກໍເອົາພວກຍາຍໆມັນໄປແຕ່ງ ຍາຍບໍ່ໃສໄປແຕ່ງແດ່ ທາສີຊາດ. ທາສີສົບແຫຼເອເປດໂລດ ຈັ່ງໃດມັນກໍບໍ່ຂຶ້ນດອກ ທຳມະຊາດຂອງມັນ. ສຸດທ້າຍມັນກໍແລ່ນໄປຕາຍນັ້ນແຫຼະ. ພວກເຮົາເປັນທາດຮ່າງກາຍເດ້ ຜູ້ຊາຍຜູ້ຍິງກໍເໝືອນກັນ ໄປເບິ່ງຜົມຊົງນັ້ນຊົງນີ້ຈາກດາລາ ກໍຢາກຫຼໍ່ຢາກເຫຼົາຄືເຂົາເນາະ ໄປຕັດຄືເຂົາເດ້ ບໍ່ເບິ່ງເຈົ້າຂອງ ສີສົບເພີເວີຢູ່ກໍຢາກຫຼໍ່ ຈັ່ງຊັ້ນແຫຼ້ວ. ນັ້ນແຫຼະ ເວົ້າເອົາ ອວດອ້າງເຈົ້າຂອງ ຍົກເຈົ້າຂອງຂຶ້ນວ່າເຈົ້າຂອງຊິບໍ່ແກ່ ບໍ່ເຈັບ ບໍ່ປວດ ບໍ່ປ່ວຍ ບໍ່ຕາຍ. ເສື້ອຜ້າອັນໃດມັນງາມໆ ເຂົາມາປະດັບປະດາໃຫ້ມັນ ແມ່ນບໍ່ຊັ້ນ? ໃຫ້ຮ່າງກາຍເຈົ້າຂອງນີ້ແຫຼະ ໃຫ້ມັນດູດີໜ້ອຍເດ້. ອັນໃດແຊບໆ ອັນໃດມີວິຕາມິນ ອັນໃດທີ່ວ່າບຳລຸງຈັ່ງຊັ້ນ ບຳລຸງຈັ່ງຊີ້ ໄປຫາຊື້ມາໃຫ້ມັນເນາະ. ປ່ວຍຄືເກົ່ານີ້ແຫຼະ. ໂອ້ຍ ອີ່ຫຍັງຊິໄປດີສ່ຳເຂົ້າເດ້ ແມ່ນບໍ່? ເຂົ້ານ້ຳນັ້ນແຫຼະ. ນັ້ນແຫຼະ ນີ້ຄືບອກວ່າຢ່າໄປງົມງາຍ ຢ່າໄປໄຮ້ສາລະກັບມັນຄັກຫຼາຍ ອັນແນວຈັ່ງຊັ້ນ. ສຸດທ້າຍແລ້ວມັນກະເດີນທາງເຂົ້າສູ່ຄວາມຕາຍສະເໝີກັນເບິດ ບໍ່ເຫຼືອ. ກໍເລີຍວ່າພວກເຮົານັ້ນນະ ຮຽກວ່າບໍລິວານຂອງກອງການກິເລດ ກໍຄືຕັນຫາ ແລະ ອຸປາທານທີ່ເຮົາຢາກ. ບໍລິວານຂອງມັນຄືການສະແຫວງຫາລາບ ຍົດ ສັນລະເສີນ ນີ້ບໍລິວານມັນເພີ່ມເຂົ້າມາ. ຂະໜາດເປັນທາດຮ່າງກາຍຍັງບໍ່ຮູ້ໂຕແລ້ວ ຍັງໄປເປັນທາດບໍລິວານຂອງຮ່າງກາຍອີກ ແມ່ນບໍ່? ຢາກເປັນຄົນມີຊື່ສຽງ ເຮັດນັ້ນເຮັດນີ້ຂຶ້ນມາເພື່ອໃຫ້ໂດ່ງດັງ ໃຫ້ຄົນນິຍົມຊົມຊອບຕົວເອງ ກໍໄປສ້າງເລື່ອງຂຶ້ນມາ. ແລ້ວກໍຢາກໃຫ້ຮ່າງກາຍສວຍງາມ ຢາກໃຫ້ຄົນນິຍົມຊົມຊອບ ກໍຫາເຄື່ອງມາປະດັບປະດາຕົກແຕ່ງ ເອົານັ້ນເອົານີ້ມາທາ ອອຍອອບອຸຫຼານ ປະດັບ ກັນແດດກັນຫຍັງກໍວ່າໄປເນາະ. ຫຍັງບຸນແລ້ວ ນີ້ລະຫຼາຍໆຢ່າງ ປາກບໍ່ແດງ ແຫຼອອດຕອດຢູ່ ກໍໄປຫາລິບສະຕິກມາທາໃຫ້ມັນແດງ ໃຫ້ມັນງາມ ໃຫ້ເຂົາມັກ ແມ່ນບໍ່ລະ? ບໍ່ທາໄປຫຍັງ ກໍບໍ່ທາໃຫ້ຄົນມັກ. ທາແລ້ວນອນຢູ່ໃນຫ້ອງມັນບໍ່ທາເດ້. ທາແລ້ວກໍຢາກອອກໄປສະແດງນຳຖະໜົນຫົນທາງຕະຫຼາດ ທຳທ່າເຮັດສະວິດສະວາດ ກົ້ມພຸ້ນກົ້ມພີ້ ຖ້າເຫັນຜູ້ຊາຍແດ່ກໍເສີຍຜົມຂຶ້ນ ແມ່ນບໍ່ລະ? ໂອ້ຍ ຫວີກ້ຽວຢາກເຊີງເບິດນັ້ນແຫຼະ ທີ່ມັນແຕ່ງ ມັນຊິໄປແຕ່ງໄປຫຍັງກັນອີກ ແມ່ນບໍ່ລະ? ມີຜົວຢູ່ກໍຄືເກົ່າຫັ້ນແຫຼະ. ຈັ່ງຊັ້ນແຫຼະ ແຫຼະ ເປັນທາດຮ່າງກາຍ. ເສື້ອຜ້າອັນໃດດີໆງາມໆ ມີລາຄາກໍເອົາມາປະດັບ ເພື່ອໃຫ້ດູດີ ແມ່ນບໍ່? ເພື່ອເຂົານິຍົມຊົມຊອບຮ່າງກາຍເຈົ້າຂອງເອງ. ອາຫານອັນໃດທີ່ວ່າມັນບຳລຸງກະດູກ ບໍ່ໃຫ້ມັນຜຸ ກໍໄປຊື້ມາກິນ. ອັນໃດມັນແຊບ ອັນໃດມັນກໍວ່າໄປນັ້ນແຫຼະ ທຸກຢ່າງ. ເຮົາເປັນທາດຮ່າງກາຍບໍ່ຮູ້ໂຕ ແລ້ວເຮົາຍັງໄປເປັນທາດຊື່ສຽງອີກ ແລ້ວກໍໄປເປັນທາດຫຼາຍໆຢ່າງທີ່ເຮົາບໍ່ເຂົ້າໃຈ ຄຳວ່າມັດຊິມາປະຕິປະທາ ຫຼືມັດຊິມາໃນການໃຊ້ຊີວິດ. ສິ່ງທີ່ສຳຄັນທີ່ສຸດໃນໂລກນີ້ ອາຫານ, ຢາຮັກສາໂລກ, ເຄື່ອງນຸ່ງຫົ່ມ ແລະ ທີ່ຢູ່ອາໄສ. ຖ້າເຮົາໃຊ້ຊີວິດຢ່າງພໍພຽງ ຫຼືມັດຊິມາ ເຂົ້າໃຈໃນການໃຊ້ຊີວິດ ບໍ່ທະເຍີທະຍານຢາກ ບໍ່ສຸດໂຕ່ງ ບໍ່ທຳໃຫ້ກາຍນັ້ນລຳບາກນະ ມັນກະຟັງທຳມັນກະເຂົ້າໃຈຊັ້ນຕົວະ ມັນກະຫາທາງອອກຈາກຕົວເອງໄດ້ ອອກຈາກຄວາມຍຶດໝັ້ນຖືໝັ້ນໃນຕົວເອງ ຮ່າງກາຍຕົວເອງ. ຮ່າງກາຍນີ້ມັນບໍ່ເປັນຂອງເຮົາເດ້ ເດີນທາງເຂົ້າສູ່ຄວາມເຈັບ ຄວາມປວດ ຄວາມປ່ວຍ ສຸດທ້າຍເດີນທາງເຂົ້າສູ່ຄວາມຕາຍ. ບາງຄົນກໍບໍ່ໄດ້ແກ່ຊະລາຕາຍເດ້ ຕາຍແຕ່ໃນທ້ອງກໍມີ ຕາຍນ້ອຍກໍມີ ຕາຍກາງກໍມີ ຕາຍແກ່ກໍມີ ແຕ່ສຸດທ້າຍກໍຕາຍເໝືອນກັນນະ. ແລ້ວເຮົາຊິມົວປະໝາດອີ່ຫຍັງກັບການສ້າງບຸນບາລະມີຄວາມດີເຂົ້າໃສ່ຂອງເອງເນາະ. ບຸນມັນເປັນນາມະທຳ ແຕ່ວ່າມັນກໍອາໄສການກະທຳທາງນອກນີ້ເດ້ ຈັ່ງເປັນບຸນໄດ້ ເຫັນບໍ່? ເພິ່ນເອີ້ນຮູບກັບນາມ ເອົາວ່າໄປ. ເວລາພວກເຮົາໂມໂຫນັ້ນລະ ເຮົານອນຢູ່ຜູ້ດຽວເຮົາກໍໂມໂຫໄດ້ເດ້. ອາໄສຫຍັງ? ອາໄສຄວາມຈຳແມ່ນບໍ່? ຄວາມຈຳ ມື້ວານໄປທະເລາະກັນໄວ້ ຫຼື 10 ປີທີ່ແລ້ວທະເລາະກັນໄວ້ ຫຼືເສຍຜົນປະໂຫຍດອັນໃດອັນໜຶ່ງ ຄິດຂຶ້ນມາແລ້ວໂມໂຫໂລດເດ້ ສູນຂຶ້ນຢາກຕີຢາກຂ້າເຂົາໂລດເນາະ. ນັ້ນແຫຼະ ຢ່າຄິດວ່ານາມະທຳຕົວນີ້ ຈິດຕົວນີ້ ຊິບໍ່ສ້າງຮູບສ້າງຮູບປະທຳໄດ້ ກໍນາມະທຳນີ້ສ້າງຮູບປະທຳ. ຄົນເຮົາຊິເຮັດຫຍັງກໍຊ່າງຄິດສາກ່ອນຈັ່ງເຮັດ. ຢາກໄດ້ບ້ານຈັກຫຼັງ ໂອ້ ກູຊິໄປເອົາມາໃສ ແມ່ນບໍ່ລະ? ໄປຢືມເງິນນຳໃຜເນາະມາເຮັດແນ່ ກໍຄິດສາກ່ອນ. ຈິດຄິດຈິດເກີດ ຈິດໄມ່ຄິດຈິດໄມ່ເກີດ. ນ້ອມລົງມາເບິ່ງດີໆເດີ. ຂະໜາດຫຼົງໄຫຼຮ່າງກາຍ ໂງ່ຫົວບໍ່ຂຶ້ນແລ້ວ ກໍພໍແຮງແລ້ວ ຍັງຊິໄປຫຼົງໄຫຼຍົດຖາບັນດາສັກ ແລະ ຊື່ສຽງອີກ ເປັນທາດມັນ. ຊັບສົມບັດຕ່າງໆ ເຮົາຄິດວ່າເຮົາເປັນເຈົ້າຂອງມັນ ກໍບໍ່ແມ່ນອີກ ເຮົາເປັນທາດມັນເບິດ. ພວກເຈົ້າມີ ຊື້ນາມາໄດ້ແລ້ວ ຫຼືຊື້ທີ່ດິນບ້ານ ຫຼືສ້າງບ້ານໄວ້ແລ້ວ ພວກເຈົ້າຕ້ອງຫວງແຫນ ແລະ ຮັກສາ ແມ່ນບໍ່ລະ? ກໍເປັນທາດມັນລະ ອັນນັ້ນ ຈັ່ງຊັ້ນແຫຼະ. ບໍ່ຊັ້ນພະເພິ່ນຊິບວດບໍ? ເພິ່ນບໍ່ຢາກເປັນທາດແນວໝູ່ນັ້ນເນາະ. ບັດພວກບໍ່ບວດກໍເປັນທາດຊຸແນວແຫຼະ ທາດຜົວ ທາດເມຍ ທາດລູກ ທາດຫຼານ. ຜູ້ໃດລ້ຽງງົວລ້ຽງຄວາຍກໍທາດງົວທາດຄວາຍ ຜູ້ໃດລ້ຽງແມວລ້ຽງໝາກໍທາດໝາທາດແມວ ແມ່ນບໍ່ລະ? ຜູ້ໃດຍັງຍຶດຕິດຖືໝັ້ນໃນຮ່າງກາຍ ກໍເປັນທາດຮ່າງກາຍເຈົ້າຂອງນີ້ແຫຼະ. ແຕ່ງເຂົ້າໄປ ມີແຕ່ແຕ່ງໄປຮອດໃສ ມັນກໍແຕ່ງໄປຕາຍນັ້ນແຫຼະວະ ແມ່ນບໍ່ລະ? ສຸດທ້າຍແລ້ວ ບໍ່ມີອີ່ຫຍັງຊິເໜືອທຳມະຊາດ. ທຳມະເປັນເລື່ອງຊີວິດຈິງຂອງທຸກໆຄົນເດ້. ແຕ່ພວກເຮົາເຂົ້າໃຈວ່າມັນບໍ່ແມ່ນອັນນັ້ນ ມັນບໍ່ແມ່ນເລື່ອງລຶກລັບເດ້ທຳມະ. ມັນເປັນເລື່ອງຕ້ອງທຳຄວາມເຂົ້າໃຈ ເກີດແລ້ວແກ່ ເກີດແລ້ວເຈັບ ເກີດແລ້ວປ່ວຍ ເກີດແລ້ວຕາຍ. ນີ້ມັນບໍ່ແມ່ນເລື່ອງລຶກລັບເດ້. ຖ້າເຮົາຍອມຮັບຄວາມຈິງນີ້ ສິ່ງໃດທີ່ພາເຮົາເກີດເຮົາຕາຍ? ຄວາມຄິດ ຄວາມຄິດ ອາລົມ ຄວາມຮູ້ສຶກ ຄວາມຢາກທະເຍີທະຍານ ແມ່ນບໍ່ລະ? ຕ້ອງຟັງທຳພຸດທະເຈົ້າ ມັນຈັ່ງຊິໄປແກ້ເຈົ້າຂອງໄດ້ເດີ. ຖ້າບໍ່ຟັງແກ້ບໍ່ໄດ້ດອກ. ແລ້ວຄົນສ່ວນມາກເນາະ ດີ້ນລົນຫາເງິນ ຢ້ານແຕ່ເຈົ້າຂອງບໍ່ລວຍ ຢ້ານແຕ່ເຈົ້າຂອງບໍ່ຢູ່ດີມີສຸກ ແມ່ນບໍ່ລະ? ຫາຂ້າກັນເອົາກໍໄດ້ ປຸ້ນຈີ້ຂ້າຂົ່ມເຫງ ຫຼອກລວງສາລະພັດ ໂຍນຄວາມຜິດ ເຮັດໄດ້ສາລະພັດເພື່ອໃຫ້ຕົວເອງໄດ້ມາເນາະ. ແຕ່ວ່າໃນການກະທຳທັງຫຼາຍທີ່ໄດ້ມານະ ບໍ່ຮູ້ບໍ? ສຸດທ້າຍແລ້ວ ກຳກໍຕົກແກ່ຕົນ ຕົວເອງເປັນຜູ້ເຮັດເອງ ກໍຕ້ອງໄດ້ຮັບແກ່ຕົນເອງ. ຖ້າເຮົາເຂົ້າໃຈຄຳວ່າທີ່ຢູ່ອາໄສເຮົາ ເລືອກສວນເອົານາ ເຮົາກໍພໍມີຢູ່. ເອີ ມັນຊິກະທະເຍີທະຍານໄປຫຍັງກະດໍ້ແທ້ ຄົນເຮົາແຄ່ຫາກິນຊຳຕາຍນີ້. ຫັນມາໃຫ້ຄວາມສຳຄັນຂອງໃຈເຈົ້າຂອງແດ່ ໃຫ້ຄວາມສຳຄັນຂອງຄວາມຄິດເຈົ້າຂອງແດ່. ແຕ່ວ່າຕ້ອງຟັງທຳ ມັນຈຶ່ງຈະປຽບທຽບໄດ້. ຈຸດໝາຍທັງເບິດ ບໍ່ວ່າຊິເປັນການໃຫ້ທານ ການຮັກສາສິນ ທີ່ພະພຸດທະເຈົ້ານຳມາເປັນແນວທາງແຫ່ງການປະຕິບັດເພື່ອໃຫ້ການພົ້ນທຸກໄດ້ ກໍຄືເພິ່ນໃຫ້ນ້ອມການກະທຳຄຳພູດ ເພື່ອທີ່ຈະເຫັນອັນເກີດຈາກຄວາມຄິດຂອງເຮົາ. ຈິດເປັນຜູ້ຄິດ ຄວາມຄິດຕ່າງໆສາມາດສ້າງຈິນຕະນາການໄດ້ທັງຫຼາຍ. ຄວາມຄິດຕ່າງໆສາມາດຂ້າຄົນກໍໄດ້ ແມ່ນບໍ່ລະ? ຈັ່ງຊັ້ນແລ້ວ ເພິ່ນຈຶ່ງໃຫ້ພວກເຮົານ້ອມເຂົ້າມາເຫັນຄວາມຈິງ. ຄົນເຮົາສຸກ ຄິດຖືກໃຈພໍໃຈ ສຸກ ແມ່ນບໍ່? ຄົນເຮົາທຸກ ຄິດບໍ່ຖືກໃຈບໍ່ພໍໃຈ ທຸກ. ເຮັດຈັ່ງໃດເຮົາຊິເປັນກາງໆໄດ້ດຽວນີ້? ມີແຕ່ທຳມະພຸດທະເຈົ້າເທົ່ານັ້ນເດ້ ຍັງຊິສາມາດວາງຈິດເປັນກາງໄດ້ ກາງ ຫຼືເປັນອຸເບກຂາໄດ້. ນັ້ນແຫຼະ ທຸກຄົນຕ້ອງຟັງ ແລ້ວທຸກຄົນກໍຕ້ອງໄປຝຶກຕົນເອງ ແລ້ວມັນກໍບໍ່ເໜືອວິໄສຂອງມະນຸດທີ່ທຳໄດ້ ທຳໄດ້ເບິດທຸກຄົນ. ນິບພານບໍ່ໄດ້ຢູ່ໄກເດ້ ຢູ່ໃນຫູດັງ ຢາກວ່າລະ ພະອະລະຫັນກໍບໍ່ໄດ້ຢູ່ພຸ້ນທາງນອກເດ້ ຢູ່ໃນຫູດັງເຮົານັ້ນແຫຼະ. ຜູ້ໃດໄດ້ລົມຫາຍໃຈແລ້ວ ຮູ້ລົມຫາຍໃຈແລ້ວ ມັນຊິເຫັນດອກໜ້າ. ຈັ່ງຊັ້ນແລ້ວ ມັນບໍ່ເປັນຕົວເປັນຕົນດອກ ພະອະລະຫັນນັ້ນ ຢາກວ່າລະ ມັນເປັນຂອງວ່າງ ຈັກບໍ່? ບໍ່ແມ່ນຂອງວ່າງຂະໜົມນົມເນີຍຄືພວກເຈົ້າກິນເດ້ ຄົນລະແບບ. ຈຸດໝາຍທັງເບິດທີ່ພຸດທະເຈົ້ານຳອະລິຍະສັດ ນຳຄວາມຈິງ ຫຼືວິທີການຕ່າງໆໃນການໃຊ້ຊີວິດ ກໍເພື່ອໃຫ້ທຸກຄົນພົ້ນອອກຈາກການວຽນວ່າຍຕາຍເກີດ ເພື່ອໃຫ້ທຸກຄົນພົ້ນອອກຈາກທຸກອັນເກີດຈາກຄວາມຄິດເດ້. ແມ່ນບໍ່ລະ? ຄຳວ່າອາສະວະ ແປວ່າອາລົມທີ່ຍັງຂ້ອງຢູ່. ຄົນເຮົາກໍຂ້ອງຢູ່ກັບຄວາມພໍໃຈນີ້ ມັນຈຶ່ງສະແຫວງຫາເນາະ. ນັ້ນແຫຼະ ຈຸດໝາຍທັງເບິດນະ ບໍ່ວ່າຊິທານ ສິນ ເນກຂັມມະ ປັນຍາ ວິລິຍະ ຂັນຕິ ສັດຈະ ອະທິຖານ ເມດຕາ ອຸເບກຂາ ທັງຫຼາຍເຫຼົ່ານີ້ ລ້ວນແລ້ວແຕ່ເພື່ອເປັນບັນໄດໃຫ້ເຂົ້າສູ່ຄວາມປ່ອຍວາງເດ້. ປະຕິບັດທຳທັງເບິດບໍ່ໄດ້ໄດ້ອີ່ຫຍັງເດ້ ບໍ່ໄດ້ເປັນຫຍັງພ້ອມເດີ. ຢ່າຄິດວ່າຊິໄດ້ນັ້ນໄດ້ນີ້ ຢ່າຄິດວ່າຊິເປັນນັ້ນເປັນນີ້. ໃຫ້ເຮົາຮູ້ຄວາມຄິດເຈົ້າຂອງໃຫ້ມັນທັນໃນປັດຈຸບັນນີ້ເອງ. ຄວາມຄິດມີກຳລັງມະຫາສານ ຂ້າຄົນກໍໄດ້ ຈັກວ່າລະ ທຳບຸນກໍໄດ້ ທຳບາບກໍໄດ້ ວາງຕົວເອງກໍໄດ້ ຢູ່ທີ່ເຮົາເອງ. ແລ້ວກໍວິທີການຕ່າງໆ ຖ້າເຮົາບໍ່ມີທຳພະພຸດທະເຈົ້າ ຖ້າພະພຸດທະເຈົ້າບໍ່ຕັດສະຮູ້ນະ ພວກເຮົາບໍ່ມີວັນຕື່ນເລີຍນີ້ ຢູ່ກັບຄວາມຫຼັບໄຫຼ ຢູ່ກັບຄວາມບໍ່ຮູ້ ຈອມຈົມຢູ່ກັບຄວາມຢາກໄດ້ ຢາກດີ ຢາກມີ ຢາກເປັນຕະຫຼອດ. ພວກເຮົາລະລຶກຊາດບໍ່ໄດ້ຊື່ໆ ແຕ່ລະລຶກໄດ້ນະ ຫາປະມານບໍ່ໄດ້. ສິ່ງທີ່ຍາວໄກທີ່ສຸດຄືອະໄລນັ້ນ ຄືເວລາທີ່ຜ່ານມາແລ້ວເດ້ ແລ້ວພວກເຮົານີ້ເສຍເວລາມາມາກແລ້ວ ນານນັບຫຼາຍຮ້ອຍລ້ານອະສົງໄຂເດ້ ບໍ່ແມ່ນໜ້ອຍໆເດ້. ມັນບໍ່ໄດ້ໜ້ອຍເດ້ ທີ່ພວກເຮົາຖືກຕັນຫາອຸປາທານຫຼອກລວງ ທຳເວນ ທຳບາບ ທຳກຳອີ່ຫຍັງມາ ໄຫຼມາເລື້ອຍຈົນເທົ່າດຽວນີ້. ນັ້ນແຫຼະ ຖ້າຜູ້ໃດນຳທຳພຸດທະເຈົ້າອອກໄປ ແກ້ໄຂບັນຫາໄດ້ເບິດທຸກຢ່າງ ແມ້ກະທັ່ງການເກີດ. ຈັກວ່າລະ ຈັ່ງວ່າຈຸດໝາຍທັງເບິດທີ່ເພິ່ນພາເຮັດນັ້ນນະ ຮູ້ ແລະ ນຳທັນຄວາມຄິດຂອງເຮົາເອງ ມັນຊິຢຸດເອງດອກ. ແຕ່ວິທີການຂອງພໍ່ຢູ່ນີ້ສອນນັ້ນນະ ແນະນຳຄືການຊົງຊານຈະເລີນຊານໂດຍອານາປານະສະຕິ ແລະ ມີເຄື່ອງຢູ່ ຄືຈັບຈຸດອຸນາໂລມ ນີ້ເປັນພາສາໜຶ່ງຕ່າງຫາກ ແຕ່ວ່າມັນກໍມີໃນບາລີຄືເກົ່າ ອຸນາໂລມແປວ່າລະຫວ່າງໜ້າຜາກ ລະຫວ່າງກາງຄິ້ວ ຫຼື ກາງໜ້າຜາກນັ້ນເອງ. ທຳຄວາມຮູ້ສຶກຕົວຢູ່ຕົງລະຫວ່າງກາງຄິ້ວ ຫຼື ກາງໜ້າຜາກ. ຄຳວ່າຮູ້ສຶກໂຕນີ້ ຈິດຕ້ອງບໍ່ຄິດ ຈຶ່ງຮູ້ສຶກໂຕໄດ້. ຄຳວ່າຄິດນີ້ ມັນຊິຄິດເຖິງບຸກຄົນ ສັດ ສິ່ງຂອງ. ອາລົມຄວາມຮູ້ສຶກເຮົາຊິໄປເກີດກັບບຸກຄົນທີ່ເຮົາຄິດເຖິງ ແມ່ນບໍ່ລະ? ພໍໃຈມັ້ງ ບໍ່ພໍໃຈມັ້ງ ສັດ ຄິດເຖິງສັດ ຊັງໝາ ອຸ້ຍ ກູຊັງໝາໂຕນັ້ນເດ້ ຂີ່ລົດມໍໄຊຈັກກະຍານໄປໄລ່ເຫົ່າຕະກູ ນັ້ນນະ ບໍ່ພໍໃຈແມ່ນບໍ່ລະ? ຈັ່ງຊັ້ນແລ້ວ ບຸກຄົນ ສັດ ສິ່ງຂອງ ສິ່ງຂອງກໍພວກບ້ານ ພວກລົດ ພວກເງິນ ພວກທອງ ພວກອີ່ຫຍັງທັງຫຼາຍເຫຼົ່ານີ້ແຫຼະ. ຖ້າເຮົາຈັບຈຸດຄວາມຄິດເຈົ້າຂອງໄດ້ນີ້ ມັນດັບປຶບ ດັບປຶບມາເລື້ອຍໆ ມັນຊິຮູ້ຈັກດອກ ຝຶກໄປ ເຮັດໄປ. ຈຸດໝາຍທັງເບິດທີ່ພາເຮັດທັງເບິດນີ້ ຄືຄົນໄປນິບພານເທົ່ານັ້ນເດ້. ແຕ່ວ່າລະ ບໍ່ໄດ້ມີອີ່ຫຍັງອີກເດ້. ນັ້ນແຫຼ້ວ ແມ່ນພະພຸດທະເຈົ້າເຮົາເພິ່ນບຳເພັນບາລະມີມາມາກມາຍມະຫາສານ ກໍຈະໃຫ້ຄົນໄປນິບພານນີ້ໜຶ່ງເດ້. ຈະໃຫ້ຄົນພົ້ນອອກຈາກການວຽນວ່າຍຕາຍເກີດ ພົ້ນອອກຈາກຄວາມຫຼົງ ພົ້ນອອກຈາກຕັນຫາ ຄືຄວາມຢາກ ອຸປາທານຄືຄວາມຍຶດ ນີ້ແຫຼະ. ວ່າໃຫ້ພວກເຮົານະມາຝຶກເອົາເດີ ຊິບອກແຕ່ລະຄົນ. ຜູ້ໃດມາຫາຫຼວງພໍ່ ບໍ່ແມ່ນມາເບິ່ງຊື່ໆ ແລ້ວເມືອເດ້. ບໍ່ເຖິງ. ຄົນທີ່ເຂົ້າມາຫາຫຼວງພໍ່ທີ່ເຖິງໄດ້ ຄືຄົນທີ່ຈັບຈຸດອຸນາໂລມເປັນ ຊົງຊານເປັນ ໜຶ່ງ ສອງ ສາມ ສີ່ ເປັນ. ແລ້ວກໍວິທີການຝຶກງ່າຍໆ ໂອ້ຍ 5 ນາທີມັນກໍເປັນດອກ ພາສາສ່ຳນີ້ເນາະ 5 ນາທີເທົ່ານັ້ນ. ວ່າຕັ້ງແຕ່ຈະເອົາຄວາມຮູ້ເກົ່າໆມາຂວາງກັນເດ້ເນາະ ຖິ້ມເບິດ. ເຮັດຄືຄົນໂງ່ໆນີ້ແໝ ເຮັດຄືເດັກນ້ອຍບໍ່ຮູ້ໜັງສື ມັນຢາກອ່ານອອກນີ້ແໝ ມັນກໍຕັ້ງໃຈເອົານີ້ແໝ ແມ່ນບໍ່ລະ? ຖ້າມາຄົນມີຄວາມຮູ້ມາ ມັນຢາກຍາກເດ້ ແມ່ນຢູ່ບໍ່ເດ້ ມັນຈະຂັດง้າງເດ້. ແຕ່ວ່າແມ່ນ ມຶງຄືບໍ່ເຮັດວິທີຂອງມຶງ ມຶງແລ່ນມາຫາມຶງຫຍັງເນາະ ຈັ່ງຊັ້ນລະ. ນັ້ນແຫຼະ ຄິດເບິ່ງດີໆ ເວົ້າເລື່ອງຮ່າງກາຍ ພວກເຮົາເປັນທາດຮ່າງກາຍ ບໍ່ຮູ້ໂຕເນາະ. ອາຫານໃດດີ ຊື້ມາໃຫ້ມັນກິນ ບໍ່ຢາກໃຫ້ມັນເຖົ້າມັນແກ່ແມ່ນບໍ່? ຢາກໃຫ້ກະດູກແຂງແຮງກໍເອົາລະ ແອນລີນ ຜິວບຳລຸງ ເອົາແນວທາແດ່ ເອົາແນວກິນແດ່ ຜູ້ໃດມີເງິນແດ່ກໍໄປດຶງໄວ້ ແມ່ນບໍ່ຊັ້ນ? ດັດຈະມູກຈົນວ່າເປື່ອຍ ຍັງເຮັດປາກເຮັດດັງ ໂອ້ຍ ສາລະພັດ ແຕ່ຊິເຮັດ ສຸດທ້າຍແລ້ວມັນກໍຕ້ອງເປັນໄປຕາມທຳມະຊາດ ເພາະວ່າມັນມີອາຍຸຂອງມັນ ມັນເບິດອາຍຸຂອງມັນ ຮ່າງກາຍນີ້ ມັນບໍ່ເປັນຂອງເຮົາ ເປັນເຄື່ອງອາໄສຂອງໃຈຊື່ໆ ໃຫ້ທຳບຸນແລະບາບ. ຮ່າງກາຍນີ້ບໍ່ໄດ້ຮູ້ເລື່ອງຜິດ ບໍ່ໄດ້ເລື່ອງຖືກ ບໍ່ໄດ້ມີບຸນເປັນດອກກັບໃຜເດ້ ຮ່າງກາຍນີ້ ບຸນກັບບາບເກີດທີ່ໃຈ ເຫັນບໍ່ລະ? ຈາກຄວາມຄິດຂອງເຮົາເອງນັ້ນແຫຼະ ຈາກການໄດ້ຍິນໄດ້ຟັງ ຮັບຊາບ ຫຼື ສັ່ງສົມມາເດ້. ສະນັ້ນເຮົາຈົ່ງຊົງອາລົມເປັນກຸສົນໄວ້ ນັ້ນແຫຼະ ຄືພຸດທະເຈົ້າເພິ່ນເວົ້າໄວ້ໃນໂອວາທະປາຕິໂມກນັ້ນແຫຼະ ສັບພະປາປັດສະ ກະລັງ ກຸລະສຸ ປະສຳປະທາ ສັດຈະ ປະໂຣຕະມັງ ເອຕັງ ພຸດທານັສສະ ສາສະນັງ ນີ້ຄືຄຳສັ່ງສອນຂອງອົງສົມເດັດພະສຳມາສຳພຸດທະເຈົ້າທຸກພະອົງ. ຈົ່ງທຳບຸນລະບາບ ມັນກໍຕ້ອງໄດ້ແປອີກ ແຕ່ລະຄົນມັນບໍ່ມີສະໝອງເນາະ ຊຶງລຶງ ມັນຫຍັງເນາະ ບາດນີ້ເນາະ. ບຸນຄືຄວາມສະຫງົບເຢັນ ບໍ່ມີຄວາມຮູ້ສຶກເລົາຮ້ອນ ແລະ ກັງວົນທີ່ທຳແລ້ວ ເກີດຄວາມສະບາຍໃຈ ຈັກບໍ່ລະ ນັ້ນເອີ້ນວ່າບຸນ. ບຸນອັນເກີດຈາກການໃຫ້ທານ ໃຫ້ທານອາຫານສັດກໍຕາມ ໃຫ້ຄົນກໍຕາມ ໃຫ້ພະສົງອົງເຈົ້າກໍຕາມ ແຕ່ວ່າມັນກະເອີ້ນວ່າບຸນອັນເກີດຈາກການໃຫ້ທານ ບຸນອັນເກີດຈາກການໄດ້ຊ່ວຍເຫຼືອງານຕ່າງໆ ຢ່າງເຊັ່ນ ສ້າງກຸຕິວິຫານ ຖະໜົນຫົນທາງ ຫຼືຊ່ວຍເຫຼືອຄົນຕົກທຸກໄດ້ຍາກ ແລ້ວກະບຸນອັນເກີດຈາກການໃຫ້ທຳມະເປັນທານມື້ນີ້ ແລະບຸນມັນເກີດໄດ້ຕັ້ງຫຼາຍຢ່າງ ຖ້າບຸນກິລິຍາວັດຖຸກະ 10 ຢ່າງ ທີ່ບໍ່ແມ່ນວັດຖຸກະຄືໃຫ້ທຳເປັນທານ ແຕ່ວ່າລະ ນັ້ນແຫຼະ ແນະແນວ ແນະວິທີທຳໃນການຝຶກສະຕິປັດຖານສີ່ ຫຼືອານາປານະສະຕິ ກະອັນດຽວກັນນັ້ນແຫຼະ ຫຼາຍຢ່າງຢູ່ດອກ ເວົ້າບໍ່ເບິດດອກ ແຕ່ກະເວົ້າໃຫ້ຟັງນັ້ນແຫຼະ ແຕ່ວ່າໃຫ້ທຸກຄົນໝັ້ນໃຈຢ່າງໜຶ່ງ ຜູ້ໃດຊົງຊານຈະເລີນຊານປານໃດ ແມ້ພຽງຄວາມສະຫງົບແມ້ພຽງຊົ່ວຂະນະລັດຄໍເມື່ອດຽວ ພຸດທະເຈົ້າວ່າ ເຮົາກໍກ່າວວ່າເປັນຜູ້ໄມ່ຫ່າງຈາກຊານ ຈະກ່າວໄປໃຫຍ່ກັບບຸກຄົນຜູ້ທຳໃຫ້ບ່ອຍ ທຳໃຫ້ມາກ ທຳໃຫ້ຊິນ ທຳເປັນດຸດດັ່ງຍານ ເຂົາເພິ່ງມີອານິສົງໄດ້ອະລະຫັນຕະຜົນໃນຂະນະທີ່ມີຊີວິດຢູ່ ເຖິງກະນັ້ນ ເຂົ້າໃຈຄຳວ່າທຳໃຫ້ບ່ອຍ ທຳໃຫ້ມາກ ທຳໃຫ້ຊິນເດ້ ເຂົານີ້ມີສິດທີ່ໄດ້ອະລະຫັນຕະຜົນໃນຂະນະທີ່ມີຊີວິດຢູ່ ແຕ່ວ່າເຮັດລົດຢ່ອນຖອຍລົງມານິດໜ້ອຍ ທີນີ້ເຂົາເພິ່ງໄດ້ອະນາຄາມີ ເຫັນບໍ່ນີ້? ມັນບໍ່ແມ່ນແຄ່ນີ້ເດ້ ໂສດາ ສະກິທາຄາ ກໍມີຮອງຮັບມາເລື້ອຍໆເດ້ ຫຼືບາດນີ້ ເຖິງແມ່ນວ່າເຂົາຈະໄມ່ອາດສາມາດທີ່ບັນລຸມັກຜົນຢ່າງໃດຢ່າງໜຶ່ງ ຜູ້ຊົງຊານຢ່າງນ້ອຍກໍໄປສູ່ພົມມະໂລກ ເຂົ້າໃຈບໍ່ລະ? ມັນເປັນຕາເຮັດແທ້ເດ້ ສາເຮັດເລ່ນໆໜຶ່ງ ມັນກໍເປັນອີ່ຫຼີແມ ເຂົ້າໃຈບໍ່ລະ? ມາຝຶກເອົາເດີ ມາຝຶກເອົາ ພໍໄດ້ກໍດີ ໃຫ້ມັນມີເຄື່ອງຢູ່ຂອງໃຈແດ່ ເຄື່ອງຢູ່ຂອງແຕ່ລະຄົນ ເງິນ ລູກ ຫຼານ ລວຍ ຍົດຖາບັນດາສັກ ຢາກໃຫ້ຄົນຍ້ອງ ນີ້ຄືເຄື່ອງຢູ່ຂອງສັດທັງຫຼາຍ ແມ່ນບໍ່ລະ? ຢາກໃຫ້ຄົນຍ້ອງເຈົ້າຂອງ ຄວາມນັ້ນຄວາມນີ້ ແລ່ນນຳຈັ່ງຊັ້ນ ແຕ່ຮ່າງກາຍໂຕນີ້ກໍຍັງບໍ່ຮູ້ຈັກໂທດ ຫຼືຮູ້ຈັກຄຸນຂອງມັນພໍແຮງແລ້ວ ເປັນທາດຮ່າງກາຍພໍແຮງແລ້ວ ຍັງໄປເປັນທາດບໍລິວານຂອງຮ່າງກາຍເດ້ ຮູ້ຈັກບໍ່? ຄຳຍົກຍ້ອງສັນລະເສີນເປັນບໍລິວານຂອງຮ່າງກາຍ ຢ່າວ່ານີ້ ຍົກຕົນໂຕຂຶ້ນມານັ້ນແຫຼະ ໃຜກໍດີ ຢາກມີເຄື່ອງອຳນວຍຄວາມສະດວກຫຼາຍ ມີລົດ ມີບ້ານ ມີເຄື່ອງແຕ່ງຕົວຫຼາຍໆ ມີເພັດ ມີພອຍ ມີເຄື່ອງປະດັບ ກັບບໍລິວານຂອງຮ່າງກາຍທັງເບິດເດ້ນີ້ ນັ້ນແຫຼະ ຫັນເຂົ້າມາ ແຕ່ລະຄົນນັ້ນນະ ຂອງຢູ່ຂອງກິນທີ່ວ່າບຳລຸງກະດູກ ຫຼືວ່າໃຫ້ອ່ອນເຍົາຫຍັງກໍນັ້ນແຫຼະ ທາດຮ່າງກາຍ ແມ່ນບໍ່ລະ? ຊັ້ນແລ້ວ ສຸດທ້າຍກໍຕາຍຄືເກົ່າເດ້ລະ ແມ່ນບໍ່ລະ? ກໍຈະວ່າຊັ້ນ ຊິເອີ້ນວ່າຫາກິນຊ້ຳຕາຍ ຫາກິນໄປພຽງແຄ່ລໍມັນຕາຍ. ເປັນຫຍັງຄືເວົ້າເລື່ອງຕາຕາຍ? ກໍມັນເປັນຄວາມຈິງ ແລະເປັນສິ່ງທີ່ເຮົາໜີບໍ່ໄດ້ ເປັນສິ່ງທີ່ພວກເຮົາຕ້ອງຍອມຮັບມັນ. ແຕ່ຄົນບໍ່ຍອມຮັບມັນເດ້ເນາະ ມີແຕ່ຫາວິທີຊິໜີ ທັງໆທີ່ຮູ້ວ່າໜີບໍ່ໄດ້ກໍຍັງຢ້ານຢູ່ ແມ່ນບໍ່ລະ? ຍັງຢ້ານຢູ່ເດ້ວ່າໜີບໍ່ໄດ້ກໍເລີຍ ຈັກເປັນອີ່ຫຍັງ? ອຸ້ຍ ປະສາຕາຍຊື່ໆ ບໍ່ຄ້ານກິນເຂົ້າບໍເນາະ? ເຮົາບໍ່ຄ້ານກິນເຂົ້າແຮງເດ້ ຂະໜາດມີຄົນຫາໃຫ້ກິນເດ້ເນາະ ອັນຫາກິນເອງແທ້ໆກໍຍັງບໍ່ຄ້ານຢູ່ ຫາກິນຍາກຄັກປານນີ້. ນັ້ນແຫຼະ ໃຫ້ນ້ອມເຂົ້າມາເບິ່ງກາຍເຈົ້າຂອງເອງກັບໃຈເຈົ້າຂອງເອງ ນີ້ມັນກໍນ້ອມມາກາຍກັບໃຈນີ້ໜຶ່ງເດ້ລະ. ກາຍບໍ່ເປັນຂອງຕົນ ນີ້ ໃຈຄືຄວາມຮູ້ສຶກ ຄວາມຄິດນັ້ນແຫຼະພາເກີດພາຕາຍ ເຈົ້າບໍ່ລະ? ຖ້າຜູ້ໃດຢຸດຄວາມຄິດໄດ້ ໃນຄວາມຢາກໄດ້ ຢາກດີ ຢາກມີ ຢາກເປັນ ເຮົາກໍຊິເຫັນດອກນາ ຄຳວ່ານິບພິທະ ຫຼື ນິບພານຊົ່ວຂະນະ ເຮັດໄປເຖາະ ຈຸດໝາຍດຽວນັ້ນລະ ຊິພາເຮັດຫຍັງກໍຊ່າງ ຈຸດໝາຍຄືນິບພານ ຄືບໍ່ກັບມາເກີດອີກ ຄືໃຫ້ມັນຮູ້ທັນຄວາມຄິດໄດ້ ມັນກໍຢຸດເອງດອກນາ. ແລະມາຊົງເອົາ ເຮັດເອົາ ຝຶກເອົາ ຊົງຊານຈະເລີນຊານ ເພາະພວກເຮົາໜີຄວາມຕາຍບໍ່ໄດ້ດອກ ຕາຍຄືເກົ່ານັ້ນແຫຼະ. ຢ່າໄປງຶດຫຼາຍນາ ນັ້ນເຫັນວ່າເຂົາເປັນເຈົ້າເປັນນາຍ ເຫັນບໍ່ເຂົາມີນັ້ນມີນີ້ ມີກໍມີໄປຕາຍຫັ້ນແຫຼະເນາະ ຈັ່ງຊັ້ນແຫຼະ. ແລ້ວກໍຫຼາຍໆຢ່າງທີ່ພວກເຮົາສົ່ງຄວາມຄິດອອກໄປໃຫ້ຄວາມສຳຄັນໂດຍພາຍນອກ ບໍ່ໄດ້ໃຫ້ຄວາມສຳຄັນຂອງໃຈເຈົ້າຂອງເລີຍ. ຄວາມສຳຄັນວ່າຢາກເປັນທະຫານ ຢາກເປັນຕຳຫຼວດ ຢາກມີຍົດ ຢາກມີນັ້ນມີນີ້. ຄົນເຮົາເດີ ຊິຕ່າງຈາກສັດ ເພາະວ່າຄຸນນະທຳເດີ ນອກນັ້ນເລວກວ່າສັດອີກ. ແຕ່ວ່າກ່ອນຊິມາເປັນສັດ ມັນກໍເລວເໝືອນຄົນສາກ່ອນນັ້ນແຫຼະ ຄືກັນແຫຼະ ກັບໄປກັບມາຢູ່ນີ້ແຫຼະ. ຄົນທີ່ຮຽນສູງໆ ປະລິນຍາຕີ ໂທ ເອກ ຫຼືມີອາຊີບການງານ ຖາບັນດາສັກເປັນເຈົ້າເປັນນາຍ ທີ່ຈິງມັນແມ່ນເຈົ້ານາຍເດ້ ເຮົາບໍ່ໄດ້ໃຫ້ຄ່າເດ້. ເປັນຄູກໍຊ່າງ ນັ້ນແຄ່ອາຊີບ ພວກເຈົ້າລ້ຽງລູກລ້ຽງເມຍລ້ຽງຜົວພວກເຈົ້າຊື່ໆ ແມ່ນບໍ່? ເປັນ ສສ ກໍແຄ່ອາຊີບ ເປັນທະຫານເປັນຕຳຫຼວດກໍແຄ່ອາຊີບ ຢ່າຄິດວ່າເຈົ້າຂອງເປັນຄົນດີ. ຮຽນຈົບສູງກໍຢ່າຄິດວ່າເຈົ້າຂອງວິເສດ. ພວກເຈົ້າຮຽນຈົບສູງແລ້ວທຳໃຫ້ໃຄພົ້ນທຸກໄດ້? ພວກເຈົ້າເປັນຕຳຫຼວດແລ້ວທຳໃຫ້ໃຄພົ້ນທຸກໄດ້? ເປັນທະຫານຍົດນັ້ນຍົດນີ້ ທຳໃຫ້ໃຄພົ້ນທຸກໄດ້? ບໍ່ມີປະໂຫຍດຫຍັງເລີຍເນາະ. ກໍແຄ່ວ່າດີບໍ່ດີເປັນໂທດຊ້ຳ ເພາະອາໄສຍົດຖາບັນດາສັກ ແລະ ຕຳແໜ່ງຄົດໂກງ ກິນເລືອດກິນເນື້ອໝູ່ເຫຼົ່າປະຊາຊົນຄົນອື່ນ ແມ່ນບໍ່ລະ? ຈັ່ງຊັ້ນແຫຼະ ຄວນສຳນຶກສຳເໜືອກໄວ້ແດ່ ພາສາສ່ຳນັ້ນແຫຼະ. ຍິ່ງພວກຂ້າລາຊະການ ຕຳຫຼວດ ທະຫານ ອີຫຍັງພວກນີ້ ເຂົາເຫັນປະຊາຊົນເປັນເຫຍື່ອເດ້ເນາະ ແມ່ນບໍ່? ທຸກຢ່າງກ້າວມີແຕ່ການວາງແຜນເດ້ ວ່າແຕ່ເຮັດອີຫຍັງເຂົ້າຂອງແຂງເຂົ້າ ກູຊິກິນໝ່ອງໃດໂລດເດ້. ແລ້ວກໍຍົກຕົວເອງເພິ່ງຂຶ້ນມາ ປະຊາຊົນນີ້ເປັນເຫຍື່ອເນາະ ແມ່ນບໍ່? ຈັ່ງຊັ້ນແຫຼະ ອີ່ຫຼີເດ້. ຮູ້ຈັກຄຳວ່າອີ່ຫຼີບໍ່? ອີ່ຫຼີແປວ່າຈິງໆ ຈິງໆນະ. ນັ້ນແຫຼະ ຕຳຫຼວດນີ້ມັນຊິກາງໃສ່ເພິ່ງຂຶ້ນຄືປາກັດນະ ອັນນັ້ນຜິດ ອັນນີ້ຜິດເດ້. ເຂົາເຫັນປະຊາຊົນເປັນເຫຍື່ອແລ້ວ ຢາກວ່າລະ ມັນບໍ່ມີຄວາມໜ້າເຊື່ອຖືແລ້ວແຫຼະ ປົກປ້ອງຕົນເອງເດີ ໃຜກໍເລີຍ ເບິດທຸກຕຳແໜ່ງອາຊີບນີ້ ຊອມເບິ່ງ ພວກປ່າໄມ້ຫັ້ນຄັກ ບັດນີ້ຂີ່ລົດໄປນຳທາງ ເຫັນຄົນເລື່ອຍໄມ້ຊິມາເຜົາຖ່ານ ໂຕນສຸດຈັດສຸດຈັດລົງໄປຫາພວກນັ້ນພວກນີ້ນີ້ ເຫັນເປັນເຫຍື່ອເບິດເດ້. ຄົນບໍ່ມີຄຸນນະທຳເດ້ ຄົນພວກນັ້ນນະ. ພາສາປ່າໄມ້ກໍເຝົ້າໄມ້ໄວ້ຂາຍຊື່ ລູກເຂົາອີ່ຫ່າໝາສີແມວນີ້ ແມ່ນບໍ່ລະ? ລູກເຂົາອີ່ແຕກໝາ. ອະທິບໍດີກົມປ່າໄມ້ຫັ້ນທຳບາບແຮງ ເປັນຫຍັງລັກສາໄມ້ໄວ້ຂາຍໃຫ້ນາຍທຶນເນາະ. ຈິງ ຖ້າເຂົາຮັກຄືລູກຄືເມຍເຂົາຈິງໆ ເຂົາບໍ່ໃຫ້ຜູ້ໃດຕັດໄດ້ດອກ. ອັນນີ້ຕັດແລ້ວຈັ່ງໄປຫາຈັບເນາະ ຈັບໃຜບໍ່ໄດ້ຄືເກົ່າຫັ້ນແຫຼະ. ນັ້ນແຫຼະ ດ່າແດ່ຈັກໜ້ອຍກໍສູນວ່າ ພວກໄລ່ພະອອກຈາກປ່ານີ້ ຫຼືໄລ່ປ່າອອກຈາກພະນີ້ເນາະ. ຮູ້ຈັກວ່າພວກໄລ່ປ່າອອກຈາກພະ ມັນຕັດປ່າໄມ້ຫົວໂລ້ນເບິດ. ພະໄປຢູ່ປູກ ຂຽວຂຶ້ນແລ້ວ ມັນຊິໄລ່ພະອອກຈາກປ່າເດ້ບັດນີ້ ແມ່ນບໍ່ລະ? ເປັນຕາຊັງນີ້ຕົວະ ຈັກຈັ່ງໃດມັນຊິຍົກເລີກດອກປ່າໄມ້ເນາະ. ວິທີແກ້ ໝູ່ບ້ານຊຸມຊົນນັ້ນໆ ຊ່ວຍກັນດູແລຮັກສາ ເພາະຕົ້ນໄມ້ນີ້ເປັນແຫຼ່ງອາຫານ ເປັນຫົວໃຈຂອງໂລກ ເປັນແຫຼ່ງຕົ້ນນ້ຳກໍເປັນ ເປັນແຫຼ່ງອາຫານກໍເປັນ ເປັນທຸກຢ່າງໃນການຫຼໍ່ລ້ຽງຊີວິດຂອງຄົນຂອງສັດຢູ່ໃນຫັ້ນເບິດ ແມ່ນບໍ່ລະ? ວິທີແກ້ ເລີກຈ້າງອະທິບໍດີກົມປ່າໄມ້ ເລີກຈ້າງພະນັກງານປ່າໄມ້ ໃຫ້ເອົາໝູ່ບ້ານຊຸມຊົນຕຳບົນນັ້ນໆ ຊ່ວຍກັນດູແລຮັກສາ ເຂົາຊິຮັກສາໄດ້ດີກວ່າພວກນີ້ອີກ. ຖ້າຄົນຕ່າງຖິ່ນມາຕັດ ໄທບ້ານຫຸ້ມໃສ່ຫຸ້ມໃສ່ ກໍຈັບໄດ້ທັນຕົວ. ແຕ່ຖ້າປ່າໄມ້ເດ ອັນນັ້ນອັນນີ້ ແລ້ວກະແກ້ຕົວເປັນສ່ວນໃຫຍ່ ແກ້ຕົວເປັນສ່ວນມາກ. ພວກນີ້ແກ້ຕົວເກັ່ງເນາະ ດ່າເຂົາແນ່ລະ ອີແມ່ມຶງນີ້ ມັນຂວາງພຸດທະສາສະໜາເດ້. ບວດເຂົ້າມາແລ້ວ ພຸດທະເຈົ້າບອກ ໂນ່ນປ່າໄມ້ ນັ້ນພູເຂົາ ລ້ອມຟາງ ເຮືອນວ່າງ ພະລານຫີນ ຖ້ຳເງື້ອມຜາ ພວກເທີທັງຫຼາຍຈົ່ງໄປອາໄສຕົກທີ່ນັ້ນ ເພື່ອທຳຄວາມສະຫງົບວິເວກເຖີດ. ເຫັນບໍ່ລະ? ແລ້ວດ່າມັນແນ່ລະ ໝາສີແມງເນາະ. ຜູ້ຄົນຈຳໄດ້ເອົາ ຈຳເອົາເດີ ມື້ອື່ນເຮັດຈັ່ງໃດແນ່ ນັ້ນແຫຼະ. ຖ້າເວົ້າເລື່ອງນີ້ແລ້ວມັນສູນ ມັນຊິເຊົາ ມັນຈະຂ້າພວກນີ້ວະ ຄືຊັ້ນແຫຼະ. ວ່າອຶ່ງກໍອຶ່ງອ່າງ ໄປຫາຈັບມາຕົ້ມນີ້ນາ ພວກແມ່ຊີນີ້ໄປໄຕ່ອຶ່ງ ນັ້ນແຫຼະ. ນັ້ນແຫຼະ. ບັກແມັກກີ້ ມຶງມາກັບໃຜ ກັບຜູ້ໃດອີກ? ບັກໜຶ່ງ ແມັກໜຶ່ງ ອັນພວກນັ້ນ ໂອ້ຍ ຂີ້ຮ້າຍປານ ກູບໍ່ຢາກຮູ້ຈັກດອກ ກູບໍ່ມັກດອກ ພວກຜູ້ຍິງພຸ້ນ ກູມັກພວກຜູ້ຊາຍມາບວດ ພວກມາບວດເດ້. ແລ້ວບັກລຳເພີນເດ້ ມາມື້ໃດ? ມື້ອື່ນຕິ? ຕິ ໂອ້ ຫຍັງກໍແມັກກີ້ ລິດທິສອນ ດາລານັກຮ້ອງສຽງຄືເປັດເທບນີ້ດອກສູ. ຈັ່ງໃດກໍເບິ່ງມັນແດ່ເດີ ມັນຄືເປັດກະຊ່າງດອກ ຊັ້ນແຫຼະ. ບັກລຳເພີນກໍຫາໝົກຮວກໝົກຫຍັງໄປແລ້ວ ບັກຫ່າກໍເລີຍ ຈັ່ງຊັ້ນລະ ຕະຫຼົກແດ່ຈັກໜ່ອຍ. ເອົາ ສຳປະທານ.